ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܕܐܗܐ ܬܦܩܬܐ ܦܪܝܫܬܐ ܥܡ ܙܡܪܐ ܡܘܚܒܐ ܥܘܕܝ ܝܘܐܝܠ، ܗܘ ܕܐܬܝܐ ܝܠܗ ܡܢ ܐܬܪܐ ܕܐܘܣܬܪܠܝܐ. ܒܫܝܢܐ ܒܝܗ ܓܘ ܐܬܪܗ. ܒܫܝܢܐ ܒܝܘܟ. ܒܫܝܢܐ ܓܢܟܝ ܚܠܬܝ ܓܝܢ. ܒܣܝܡܐ. ܣܘܐܠܐ ܩܕܡܝܐ ܐܡܪܚ ܝܢ ܒܘܩܪܐ ܩܕܡܝܐ، ܙܡܪܢ ܥܘܕܝ، ܡܨܬ ܡܕܥܬ ܠܗ ܓܢܘܟ ܡܢܝ ܝܠܗ ܙܡܪܢ ܥܘܕܝ ܝܘܐܝܠ؟ ܐܢܐ ܫܡܝ ܝܠܗ ܥܘܕܝ ܝܘܐܝܠ، ܒܪܝܢ ܓܘ ܒܓܕܕ، ܦܠܝܛܢ ܫܢܬܐ ܕ91، ܡܛܝܢ ܐܘܣܬܪܠܝܐ، ܘܐܢܐ ܝܘܢ ܡܢ ܐܢܫ̈ܐ ܕܡܬܐ ܕܟܢܝ ܒܠܒܐ ܕܒܪܘܪ. ܐܝ. ܪܒܐ ܒܫܝܢܐ ܒܝܘܟ، ܒܫܝܢܐ ܒܝܘܟ ܓܘ ܐܬܪܘܟ. ܒܣܡܬܐ، ܒܣܡܬܐ، ܒܫܝܢܐ ܓܢܘܟ. ܙܡܪܢ ܝܘܐܝܠ، ܕܐܟܝ ܫܘܪܐ ܠܘܟ ܐܢܬ ܒܙܡܪܐ؟ ܫܢܬܐ ܕ88، ܡܢ ܩܕܡ ܡܢ ܙܡܪܢ ܗܘܐ ܠܐܟܐ، ܐܝܬ ܗܘܐ ܠܝ ܚܕ ܡܢ ܚܒܪ̈ܘܬܝ ܡܚܝ ܗܘܐ organ، ܗܡܫܐ ܗܘ ܡܚܝ ܗܘܐ organ، ܐܢܐ ܙܡܪܢ ܗܘܐ ܡܢܗ، ܠܐ ܝܘܢ ܗܘܐ ܬܘܚܡܢܐ ܩܕ ܙܡܪܢ، ܐܚܟܝ ܗܘܐ ܗܝܪܬܐ ܩܐ ܕܐܘܢ. ܐܝܢܐ ܗܠܒܬ ܚܕ ܡܢ ܚܠܘܠܢ̈ܐ ܝܗܘܐ، ܐܝܬ ܗܘܐ ܠܗܘܢ ܙܡܪܐ ܕܝܗ ܡܪܝܥܐ ܝܗܘܐ ܒܕܗܘ ܝܘܡܐ، ܛܠܒ ܠܗܘܢ ܡܢܝ ܩܕ ܐܬܢ ܙܡܪܢ، ܗܠܒܬ ܠܐ ܝܗܘܐ ܓܘ ܬܚܡܢܬܝ. صدفة ܗܘܐ ܠܗ. صدفة. ܠܐ ܝܗܘܐ ܓܘ ܬܚܡܢܬܝ ܩܕ ܙܡܪܢ ܗܘܐ، ܒܣ ܐܡܪܝ ܩܐܠܝ ܠܐ ܒܥܝܢ، ܝܥܢܝ ܠܐ ܒܥܝܢ ܙܡܪܢ. ܐܚܪܢܐ ܗܘܐ ܠܗ ܩܕ ܚܫܝ ܙܡܪܝ ܘܒܚܪܬܐ ܦܝܫ ܗܘܐ ܠܝ ܡܢܗ، ܗܘܐ ܗܘܐ ܠܗ ܐܝܬ ܦܠܫܐ ܫܘܪܝ ܗܘܐ ܠܗ ܘܦܠܛ ܗܘܐ ܠܝ ܡܢ ܬܡܐ ܘܚܫ ܗܘܐ ܠܝ ܬܘܪܟܝܐ. ܟܠܝܢ ܓܘ ܬܘܪܟܝܐ ܚܕ ܬܪܝ ܫܢ̈ܐ، ܒܚܪܬܐ ܡܛܝܢ ܫܢܬܐ ܕ92 ܐܘܣܬܪܠܝܐ ܘܬܡܐ ܫܘܪܝܢ ܙܡܪܐ ܫܢܬܐ ܕ93 ܓܘ ܚܕ ܡܢ ܚܠܘܠܢ̈ܐ. ܝܥܢܝ ܫܪܝܬ ܗܘܐ ܠܗ ܫܢܬܐ ܕ93. ܐܚܪܢܐ ܕܐܟܝ ܕܐܡܪܚ، ܗܐ، ܐܘܣܬܪܠܝܐ 93، ܗܐ. ܟܡܐ ܙܘܩܪ̈ܐ ܦܠܛ ܠܘܟ ܐܢܬ ܡܢ ܕܝܗ، ܝܘܬ ܡܦܠܛܐ ܐܡܪܚ ܡܢ ܫܢܬܐ ܕ93 ܗܠ ܗܕܝܐ؟ ܕܘܙܘܬܐ ܐܢܐ ܓܢ ܛܝܠܝ 93 ܠܐ ܬܘܚܡܢ ܗܘܐ ܠܝ ܡܫܪܝܬܐ ܩܕ ܦܠܛܢ ܗܘܐ ܙܘܠܩܠܐ ܡܢ ܒܬܪ ܚܕܟܡܐ ܫܘܠܢ̈ܐ، ܗܠ ܐܝܓܗ ܕܗܘܐ ܠܗ ܚܕܟܡܐ ܙܡܪ̈ܐ ܐܢܐ ܡܫܬܘܝܬ̈ܐ، ܒܚܪܬܐ ܫܘܪܝ ܠܝ ܫܢܬܐ ܕ99 ܦܠܛ ܠܝ ܙܘܠܩܠܐ ܩܕܡܝܐ. ܒܚܪܬܐ 2002 ܦܠܛ ܠܝ ܙܘܠܩܠܐ ܕܬܪܝ، ܘܗܕܝܐ ܦܠܛ ܗܘܐ ܠܝ 2007 ܙܘܠܩܠܐ ܕܬܠܬܐ، ܘ2008 ܙܘܠܩܠܐ ܕܐܪܒܥܐ. ܒܚܝܠܐ ܕܐܠܗܐ ܙܘܠܩܠܐ ܕܐܬܐ ܒܚܫܒܢ ܬܐ ܫܢܬܐ ܕܐܬܝܐ، ܒܚܝܠܐ ܕܐܠܗܐ ܝܢ ܓܘ ܕܐܝܐ ܫܢܬܐ. ܐܚܪܢܐ ܗܐ ܒܦܠܚܢ ܗܕܝܐ ܒܕܗܘ ܙܘܠܩܠܐ ܚܕܬܐ. ܘܐܢܐ ܙܘܩܠܐ ܕܐܬܝ ܐܡܪܚ ܡܦܘܠܛ ܠܗ، ܟܠ ܚܕ ܟܡܐ ܙܡܪ̈ܝܬܐ ܐܝܬ ܓܘ ܕܝܗ، ܟܡܐ ܕܡܘܬܒܐ ܟܠ ܚܕ ܡܢ ܙܡܪ̈ܝܬܐ ܘܚܒܪ̈ܢܐ؟ ܗܘ ܩܕܡܝܐ ܐܝܬܠܢ ܓܘܗ ܬܡܢܝܐ ܙܡܪ̈ܝܬܐ، ܗܘ ܬܪܝ 10 ܝܗܘܐ، ܗܘ ܬܠܬܐ 10 ܝܗܘܐ ܐܘܦ ܗܘ، ܗܘ ܕܐܪܒܥܐ، ܠܐ، ܗܘ ܬܠܬܐ ܦܚܠܬܐ 11 ܝܗܘܐ، ܗܘ ܕܐܪܒܥܐ ܝܗܘܐ 10. ܐܢܬ ܐܢܐ ܙܡܪ̈ܝܬܘܟ ܙܡܪܬ ܠܗ، ܐܡܪܚ ܐܢܐ ܟܡܐ ܙܘܩܠܐ ܐܝܬܠܘܟ، ܐܝܬ، ܝܥܢܝ ܝܠܗ ܙܡܪ̈ܝܬܐ ܪܒܐ ܦܪ̈ܝܫܐ، ܚܒܪ̈ܢܐ ܪܒܐ ܦܪ̈ܝܫܐ. ܐܢܬ ܡܘܕܝ ܪܢܓܐ ܕܙܡܪܐ ܙܡܪܬ؟ ܐܡܪܚ ܡܢ slow، ܚܓܐ، ܐܝܢܝ ܒܘܫ ܪܓܫܬ ܐܢܬ ܝܠܗ ܩܘܪܒܐ ܠܓܢܘܟ؟ ܕܘܙܘܬܐ ܐܢܐ ܟܠ ܬܘܚܡܐ، ܝܥܢܝ ܙܡܝܪܢ، ܡܢ ܙܘܠܩܠܝ ܩܕܡܝܐ ܚܕܟܡܐ ܕܐܟܝ ܕܐܡܪܚ ܝܗܘܐ classic، ܒܚܪܬܐ ܗܘ ܬܪܝ، ܗܘ ܬܠܬܐ ܘܗܘ ܕܐܪܒܥܐ ܕܐܟܝ ܕܐܡܪܚ ܚܕܟܡܐ ܚܫ ܠܝ ܠstyle شعبي ܕܐܟܝ ܕܐܡܪܚ، ܚܕܟܡܐ ܗܘܐ ܠܗ ܚܕ ܫܘܚܠܦܐ شعبي، ܒܚܙܝܐ ܝܘܢ ܩܕ ܐܘܢ ܒܠܚܡܝ ܝܠܗ، ܐܝܢܐ ܗܠܐ ܐܝܬ ܐܢܫ̈ܐ ܒܐܡܪܐ ܝܢܐ ܩܕ ܗܠܐ classic ܒܠܚܡܘܟ ܝܠܗ ܕܐ. ܐܚܪܢܐ ܓܪܘܒܐ ܝܢܐ ܕܝܗ ܐܘ ܙܘܠܩܠܝ ܚܕܬܐ ܘܝܢ ܥܒܕܐ ܚܕܟܡܐ ܡܢ classic، ܚܕܟܡܐ شعبي ܒܚܝܠܐ ܕܐܠܗܐ. ܘܚܒܪ̈ܢܐ ܘܩܝܢܬ̈ܐ ܕܐܢܐ ܚܒܪ̈ܢܐ ܐܢܬ ܝܢ ܙܡܪ̈ܝܬܐ ܙܡܪܬ ܠܗ، ܡܐܝܟܐ ܫܩܠܬ ܠܗ؟ ܐܡܪܚ ܝܠܗ ܚܕ ܡܚܪܐ، ܐܡܪܚ ܡܫܡܗܐ ܫܩܠܬ ܡܢܝܗܝ؟ ܕܘܙܘܬܐ ܐܝܬܠܝ ܬܠܬܐ ܟܬܒ̈ܐ ܡܫܡܗ̈ܐ ܝܢܐ، ܡܓܕ ܗܘܝ ܒܣܝܡܐ ܪܒܐ، ܝܗܒܝ ܝܢܐ ܙܡܪ̈ܝܬܐ ܪܒܐ ܣܘܕܢ̈ܐ، ܚܕ ܡܢܝܗܝ ܝܠܗ ܐܡܝܪ ܝܘܢܢ ܓܘ ܟܠܝܦܘܪܢܝܐ، ܕܘܝܕ ܒܪܟܘ ܓܘ ܟܢܕܐ، ܘܝܘܣܦ ܡܢܫܐ ܓܘ ܣܝܕܢܝ. ܗܠܒܬ ܕܘܙܘܬܐ ܪܒܐ ܚܒܪ̈ܢܐ ܣܘܕܢ̈ܐ ܥܒܝܕܐ ܝܢܐ ܩܐ ܕܐܢܐ ܬܪܝ ܙܘܠܩܠ̈ܐ ܐܚܪ̈ܝܐ. ܙܘܠܩܠܐ ܩܕܡܝܐ ܐܝܬ ܗܘܐ ܡܢܝܗܝ ܟܬܒܐ ܐܘܕܝܫܘ ܣܒܘ ܝܠܗ ܓܘ ܣܘܝܕܢ، ܥܒܝܕܐ ܝܠܗ ܙܡܪܬܐ ܕܐ ܓܘ ܙܘܠܩܠܝ ܬܠܬܐ ܕܐ. ܐܘܢ ܥܒܝܕܐ ܝܠܗ ܚܕ ܬܪܝ ܬܠܬܐ ܙܡܪ̈ܝܬܐ ܣܘܕܢ̈ܐ ܝܗܘܐ. ܦܠܝܚܢ ܡܢ ܚܕ ܐܚܪܢܐ ܫܡܗ ܛܘܢܝ ܒܪܟܡ، ܐܘܢ ܓܘ ܡܠܒܘܪܢ ܝܗܘܐ. ܘܚܕܟܡܐ ܡܢܝܗܝ ܐܢܐ ܟܬܝܒܐ ܝܘܢ ܒܓܢܝ. ܟܬܒܬ ܐܢܬ ܒܓܢܘܟ ܚܒܪ̈ܢܐ؟ ܟܬܝܒܐ ܝܘܢ ܒܓܢܝ، ܥܒܝܕܢ ܗܘܙܐ ܕܐ ܒܓܢܝ، ܝܥܢܝ ܪܒܐ ܡܢ ܙܡܪ̈ܝܬܐ ܕܘܙܘܬܐ. ܙܡܪܐ ܥܘܕܝ، ܐܢܬ ܡܘ ܚܙܝܬ، ܝܥܢܝ ܐܝܡܢ ܕܙܡܪܐ ܟܬܒ ܒܓܢܗ ܕܝܗ ܚܒܪ̈ܢܐ، ܙܡܪܬܐ ܒܘܫ ܡܛܝܐ ܩܐ ܚܙܝܢ̈ܐ، ܩܐ ܫܡܥܢ̈ܐ، ܐܝܡܢ ܕܫܩܠ ܠܗ ܡܢ ܚܕ ܡܚܪܐ ܐܚܪܢܐ؟ ܐܝܬܢ ܥܕܢܬ̈ܐ ܐܡܪܝ ܐܢܫ̈ܐ ܩܕ ܬܚܡܢܬܐ، ܝܥܢܝ ܕܙܘ ܙܡܪܐ ܗܘ ܦܠܘܛܐ ܝܠܗ ܒܓܢܗ، ܘܐܝܬܢ ܚܕ ܓܗܐ ܩܕ ܐܡܪܚ ܟܠ ܚܕ ܫܩܠ ܫܘܠܗ ܒܨܦܝܝ، ܝܥܢܝ ܟܐ ܙܡܪܐ ܥܒܕܢ ܙܡܪܐ ܒܨܦܝܝ، ܟܬܒܐ ܝܠܗ ܟܬܒܐ ܥܒܕ ܒܓܢܗ ܒܨܦܝܝ. ܐܚܪܢܐ ܠܐ ܝܕܥܚ، ܝܥܢܝ، ܟܐ ܗܘܝܐ ܚܕ ܚܠܬ ܚܕ ܓܗܐ، ܗܪ ܟܐ ܥܒܕܚ ܐܢܐ ܟܬܒܚ، ܝܥܢܝ، ܠܐ ܒܥܝܚ، ܐܝܢܐ ܗܠܐ ܟܐ ܟܬܒܚ، ܟܐ ܐܬܝܐ ܠܢ ܚܕ ܚܠܬ ܐܬܝܐ ܡܢ ܐܠܗܘܬܐ ܟܐ ܟܬܒܚ ܙܡܪ̈ܝܬܐ، ܗܘܝ ܣܘܕܢ̈ܐ ܕܘܙܘܬܐ. ܒܘܬ ܫܩܠܬܐ ܕܚܒܪ̈ܢܐ. ܝܥܢܝ ܐܡܪܚ، ܐܝܡܢ ܡܢܝ ܕܐܬܐ ܫܩܠܬ ܚܒܪܐ ܡܢ ܕܝܢ ܠܐ ܗܘܐ ܡܫܡܗܐ، ܐܢ ܝܥܢܝ ܡܚܙܬ ܠܗ ܚܒܪ̈ܢܐ، ܐܬܝ ܫܩܠܬ ܓܒܝܬ ܚܒܪ̈ܢܐ، ܚܒܪܐ ܫܩܠܬ ܐܢ ܡܢ ܦܪܨܘܦܐ ܕܚܙܬ ܠܗ ܐܬܝ. ܡܓܕ ܐܡܪܢܟ، ܠܐ ܝܠܗ ܚܕ غلطة ܐܢ ܠܐ ܫܩܠܢ ܡܢ ܚܕ ܐܚܪܢܐ، ܐܢ ܟܠ ܕܗܘܐ، ܚܒܪ̈ܢܐ ܣܘܕܢ̈ܐ ܕܗܘܝ ܠܚܝܡܐ، ܐܝܟ ܚܕ style ܕܝܝ ܒܫܩܠܢ ܠܗܘܢ، ܐܝܢܐ ܗܪ ܕܝܪܢ ܐܡܪܢ ܩܕ ܐܝܟ ܕܝܘܢ ܦܠܝܚܐ ܡܢ ܕܘܝܕ ܒܪܟܘ، ܡܢ ܐܡܝܪ ܝܘܢܢ، ܡܢ ܝܘܣܦ، ܠܐ ܡܨܢ ܐܡܪܢ ܩܕ ܐܢܐ ܚܒܪ̈ܢܐ ܠܐ ܫܩܠܢ ܠܗܘܢ، ܡܢ ܣܒܒ ܘܝܢܐ ܒܝܕܥܝܐ، ܘܝܢ ܦܠܝܚܐ ܡܢܗ ܒܝܕܥܝܐ ܝܢܐ ܕܐܟܝ ܝܢܐ ܬܘܚܡܐ ܕܙܡܪ̈ܝܬܐ ܕܙܡܪܚ ܠܗܘܢ ܐܚܢܢ، ܝܢ ܗܘ style ܕܐܟܝ ܙܡܪܐ ܐܚܢܢ. ܝܥܢܝ ܠܐ ܝܠܗ ܣܢܝܩܬܐ ܩܕ ܩܐ ܕܘܝܕ ܐܡܪܢ ܠܐ ܒܥܝܢ ܙܡܪܬܐ، ܝܢ ܩܐ ܐܡܝܪ ܝܘܢܢ. ܐܝܢܐ ܟܬܒܐ ܐܚܪܢܐ ܠܐ ܝܠܗ ܩܕ ܚܒܪ̈ܢܐ ܠܐ ܗܘܝ ܣܘܕܢ̈ܐ، ܒܠܟܐ ܚܒܪ̈ܢܐ ܝܢܐ ܪܒܐ ܠܚܝܡܐ، ܒܣ ܠܐ ܝܢܐ ܠܚܝܡܐ ܩܐ ܕܗܘ style ܕܝܢ. ܐܝܢܐ ܠܐ ܝܠܗ ܩܕ ܠܐ ܫܩܠܢ، ܒܫܩܠܢ ܚܒܪ̈ܢܐ ܐܘܦܢ ܗܘܝ ܚܕ ܐܚܪܢܐ. ܘܚܒܪ̈ܢܐ ܕܙܡܪ̈ܝܬܐ ܐܬܝ، ܝܥܢܝ ܐܡܪܚ ܙܡܝܪܐ ܕܐܝܬ ܚܒܝܫܐ ܪܒܐ ܡܢܕܝܢ̈ܐ ܓܘܗ، ܚܘܒܐ، ܒܘܬ ܐܬܪܐ، ܒܘܬ ܡܘܕܝ ܙܡܝܪܐ؟ ܡܓܕ ܐܢܐ ܙܡܝܪܢ ܒܪܒܐ ܡܢܕܝܢ̈ܐ، ܙܡܝܪܢ ܒܡܠܟ̈ܐ، ܙܡܝܪܢ ܒܫܡܢ̈ܐ، ܝܥܢܝ ܫܡܢ̈ܐ ܕܐܢܫ̈ܐ، ܐܢܝ ܕܝܢܐ ܫܩܝܠܐ ܚܕ ܫܡܐ، ܚܕ ܫܘܦܐ ܓܘ تاريخ، ܓܘ ܗܢܐ، ܘܙܡܝܪܢ ܕܐ ܐܝܬܠܝ ܚܕ ܡܢ ܙܡܪ̈ܝܬܐ ܒܩܨܬ ܕܒܝܬܓܐ ܕܓܪܨܢܝܐ، ܚܕ ܩܨܬ ܪܒܐ ܣܘܕܢܬܐ ܝܠܗ ܕܘܙܘܬܐ، ܘܐܝܬܠܝ ܙܡܪ̈ܝܬܐ ܕܚܘܒܐ ܕܐ، ܘܐܝܬܠܝ ܙܡܪ̈ܝܬܐ ܪܒܐ ܕܪܩܕܐ، ܝܥܢܝ ܦܪ̈ܝܫܐ ܦܪ̈ܝܫܐ ܙܡܝܪܢ. ܘܗܠ ܕܝܗ ܟܡܐ ܙܡܪ̈ܝܬܐ ܐܬܝ ܥܒܝܕܬ ܠܗ video clip، ܦܠܝܛܐ ܝܠܗ ܓܘ ܝܘܕܥܐ؟ Video clip ܗܘܝ ܪܒܐ ܒܣܝܡܐ ܐܬܪܝܬܐ ܕܥܫܬܪ، ܬܪܝ ܡܢ video clip ܕܝܝ ܩܕ ܡܓܕ ܪܒܐ ܝܡܬܝ ܠܗܘܢ ܣܘܕܢ̈ܐ ܝܢܐ، ܪܒܐ ܐܢܫ̈ܐ ܐܡܝܪܐ ܝܢܐ ܩܢܝ ܩܕ ܐܬܪܝܬܐ ܕܥܫܬܪ ܪܒܐ ܝܡܬܝ ܠܗܘܢ ܙܡܪ̈ܝܬܘܟ. ܗܕܝܐ ܝܘܢ ܐܬܝܐ ܡܢ ܐܘܣܬܪܠܝܐ، ܬܪܝ ܡܢ ܙܡܪ̈ܝܬܐ ܝܘܢ ܡܘܝܐ ܡܩܪܒܢ ܠܗܘܢ ܚܕ ܕܫܢܐ ܩܐ ܐܬܪܝܬܐ ܕܥܫܬܪ، ܗܘܝ ܪܒܐ ܒܣܝܡܐ ܐܢܝ ܕܐ ܒܩܒܠܐ ܝܢܐ ܕܫܢܐ ܡܢܝ. ܗܠܒܬ ܐܢܐ ܬܪܝ ܝܢܐ، ܘܐܝܬ ܗܘܐ ܠܢ ܚܕ ܡܢ ܙܡܪ̈ܝܬܐ ܥܒܝܕܚ ܗܘܐ ܐܪܒܥܐ ܙܡܪ̈ܐ، ܐܢܐ ܚܕ ܡܢܝܗܝ ܗܘܐ، ܐܘܦ ܐܝܢ ܕܥܒܝܕܚ ܡܢ ܓܠܕܐ، ܐܘܦ ܐܝܢ ܦܠܛܐ ܝܠܗ ܓܘ ܐܬܪܝܬܐ ܕܥܫܬܪ. ܒܪܥܝܢܘܟ ܐܬܝ ܡܘܕܝ ܚܙܝܬ ܐܡܪܬ، ܝܥܢܝ ܙܡܪܐ ܐܢ ܥܒܕ ܠܗ video clip، ܒܘܫ ܙܡܪܬܐ ܕܝܗ ܡܛܝܐ ܩܐ ܐܢܫ̈ܐ، ܐܢ ܗܘܝܐ ܗܪ ܓܘ CD ܡܘܬܝܬܐ ܒܘܫ ܫܡܥܝ ܠܗ؟ ܗܠܒܬ ܕܘܙܘܬܐ ܗܕܝܐ ܒܘܫ ܗܣܢܝܐ ܝܠܗ ܩܕ ܒܬ video clip ܒܘܫ ܙܡܪܬܐ ܡܛܝܐ ܝܠܗ، ܣܒܒ ܐܘܦ ܝܠ̈ܐ ܙܥܘܪ̈ܐ ܕܗܕܝܐ ܒܝܠܦܐ ܝܢܐ ܙܡܪܬܐ، ܐܝܢܐ ܐܢ ܠܐ ܝܘܢ ܒܚܫܒܐ ܐܢ ܗܘܝܐ ܠCD ܙܡܪ̈ܝܬܐ ܝܠ̈ܐ ܙܥܘܪ̈ܐ ܝܢ ܒܬ ܗܘܝ ܒܫܡܥܝ ܠܗܘܢ ܙܡܪ̈ܝܬܐ، ܐܝܢܐ ܓܘ TV ܐܝܓܗ ܕܦܠܛܐ ܝܠܗ، ܝܥܢܝ ܡܢ ܓܘ ܐܬܪܝܬܐ ܕܥܫܬܪ، ܐܘܦ ܝܠ̈ܐ ܐܘܦ ܐܢܐ ܒܫܡܥܐ ܝܢܐ ܙܡܪ̈ܝܬܐ ܒܝܠܦܐ ܝܢܐ، ܘܐܘܐ ܚܕ ܡܢܕܝ ܪܒܐ ܣܘܕܢܐ ܝܠܗ ܩܐ ܡܠܬܢ، ܝܥܢܝ ܐܘܦ ܙܐ ܩܐ ܕܥܬܝܕ ܒܐܬܝܐ ܝܠܗ. ܗܪ ܒܘܬ video clip، ܐܬܝ ܡܘܬܐ ܠܘܟ ܐܠܢ ܬܪܝ، ܐܡܪܚ ܬܪܝ ܙܡܪ̈ܝܬܐ ܥܒܝܕܐ video clip، ܩܡ ܥܒܕܬ ܠܗ ܓܘ ܐܘܣܬܪܠܝܐ. ܬܡܐ. ܡܨ ܐܡܪܬ ܠܝ ܚܕܟܡܐ ܡܗܡܙܡܚ ܒܘܬ ܕܐܝܐ ܙܡܪܬܐ؟ ܥܒܝܕ ܠܝ ܚܕ ܡܢ ܙܡܪ̈ܝܬܝ ܕܙܘܠܩܐ ܠܝ ܚܕܬܐ، ܚܕ ܡܢܗ ܝܠܗ ܫܡܗ ܛܛܐ ܚܘܐ، ܐܝ ܦܝܫܬܐ ܝܠܗ ܟܬܝܒܬܐ ܒܝܕ ܟܬܒܐ ܡܫܡܗܐ ܐܡܝܪ ܝܘܢܢ ܕܡܘܕܟܪܝ ܩܕܡ ܥܕܢܐ ܒܝܗ، ܓܘ ܟܠܝܦܘܪܢܝܐ، ܝܠܗ ܚܓܐ ܘܐܢܐ، ܐܘ ܕܩܡ ܥܒܕ ܠܗ ܡܢܝ ܝܗܘܐ ܓܪܫܢܐ ܕvideo ܣܪܓܘܢ ܗܝܕܘ، ܐܘ ܗܕܝܐ ܟܣܠܢ ܝܠܗ ܒܐܘܣܬܪܠܝܐ، ܘܐܬܪܝ ܝܠܗ ܚܝܘܬܢ ܚܕܬܐ، ܐܝ ܕܝܠܗ slow، ܙܡܪܬܐ ܕܚܡܫܐ ܝܠܗ، ܐܝ ܝܗܘܐ ܫܡܐ ܕܙܘܠܩܐ ܠܝ، ܝܥܢܝ. ܩܕܡ ܡܐ ܡܬܢܬ ܡܢ ܕܝܗ، ܐܡܪܚ ܩܐ ܚܙܝܢ̈ܐ ܚܙܚ ܐܝܐ ܙܡܪܬܐ. ܗܕܝܐ ܚܙܝܢ̈ܐ ܦܘܫܘ ܡܢܝ ܚܙܚ ܐܝܐ ܙܡܪܬܐ ܚܕܬܐ ܕܙܡܪܐ ܡܘܚܒܐ ܐܘܕܝ ܝܘܐܝܠ، ܦܘܫܘ ܡܢܢ. ܩܠܢ ܒܫܘܪܐ، ܫܘܩܐ ܚܡܫܐ، ܚܕܘܬܐ ܡܠܝܐ، ܬܪܥܢ ܕܚܫܐ، ܩܦܠܐ ܒܕܪܚܠܘ، ܩܘܠܐ ܕܝܘܒܠܐ، ܠܒܐ ܡܚܡܚܠܘ، ܚܝܘܬܐ ܚܕܬܐ، ܕܠܠ ܒܫܘܪܝܐ، ܫܘܩܐ ܚܡܫܐ، ܚܕܘܬܐ ܡܠܝܐ، ܬܪܥܢ ܕܚܫܐ، ܩܦܠܐ ܒܕܪܚܠܘ، ܩܘܠܐ ܕܝܘܒܠܐ، ܠܒܐ ܡܚܡܚܠܘ. ܓܘ ܕܐܗܐ ܠܒܝ ܕܥܝܡ ܚܕ ܡܢܗ، ܠܐ ܚܫܒܬ ܚܝܡܐ ܐܢܐ ܒܡܢܫܝ، ܐܢ ܝܠܗ ܦܝܫ ܢܦܣ ܚܪܬܐ، ܩܬܟ ܕܘܟܢܐ ܗܡܢ ܝܚܠܝ. ܓܘ ܕܐܗܐ ܠܒܝ ܕܥܝܡ ܚܕ ܡܢܗ، ܠܐ ܚܫܒܬ ܚܝܡܐ ܐܢܐ ܒܡܢܫܝ، ܐܢ ܝܠܗ ܦܝܫܐ ܢܦܣ ܚܪܬܐ، ܩܬܟ ܕܘܟܢܐ ܗܡܢ ܝܚܠܝ. ܚܝܘܬܐ ܚܕܬܐ، ܕܠܠ ܒܫܘܪܝܐ، ܫܘܩܐ ܚܡܫܐ، ܚܕܘܬܐ ܡܠܝܐ، ܬܪܥܢ ܕܚܫܐ، ܩܦܠܐ ܒܕܪܚܠܘ، ܩܘܠܐ ܕܝܘܒܠܐ، ܠܒܐ ܡܚܡܚܠܘ. ܩܘܠܢ ܩܬܟ ܡܢ ܕܐܗܐ ܠܒܝ، ܚܘܒܝ ܟܠ ܝܘܡ ܒܬ ܙܝܕ ܚܝܠܐ، ܚܝܚ ܒܬ ܥܒܪ ܗܡܫܐ ܚܕܝܬܐ، ܝܘܬ ܡܠܟܬܐ ܩܐ ܗܘ ܕܝܘܝܬ. ܩܘܠܢ ܩܬܟ ܡܢ ܕܐܗܐ ܠܝܠܐ، ܚܘܒܝ ܟܠ ܝܘܡ ܒܬ ܙܝܕ ܚܝܠܐ، ܚܝܚ ܒܬ ܥܒܪܝ ܗܡܫܐ ܚܕܝܬܐ، ܝܘܬ ܡܠܟܬܐ ܩܐ ܕܝܘܝܬ. ܚܝܘܬܐ ܚܕܬܐ، ܕܠܠ ܒܫܘܪܝܐ، ܫܘܩܐ ܚܡܫܐ، ܚܕܘܬܐ ܡܠܝܐ، ܬܪܥܢ ܕܚܫܐ، ܩܦܠܐ ܒܕܪܚܠܘ، ܩܘܠܐ ܕܝܘܒܠܐ، ܠܒܐ ܡܚܡܚܠܘ. ܩܡ ܚܙܚ ܙܡܪܬܐ ܪܒܐ ܝܠܗ ܒܣܡܬܐ ܘܒܣܡܐ ܓܢܘܟ ܠܕܐܢܐ ܚܒܪ̈ܢܐ، ܠܕܐܘܐ video clip. ܕܐܟܝ ܗܘܐ ܠܗ ܐܡܪܚ تصوير ܕܐܝܐ ܙܡܪܬܐ؟ ܗܠܒܬ، ܫܩܠ ܗܘܐ ܠܗ ܚܕ ܫܘܦܐ ܪܒܐ ܣܘܕܢܐ ܕܘܙܘܬܐ، ܪܒܐ ܡܢ ܚܠܘܠܢ̈ܐ ܙܡܝܪܘܢ، ܛܠܝܒܐ ܝܠܗ ܡܢܝ، ܐܝܬ ܬܘܚܡܢܝ ܩܕ ܥܒܕܢ video clip. ܓܡܙܡ ܗܘܐ ܠܝ ܡܢ ܚܕ ܡܢ ܓܪܫܢ̈ܐ ܕvideo، ܗܘ ܕܝܠܗ ܪܒܐ ܡܫܡܗܐ ܕܘܙܘܬܐ، ܡܝܩܪܐ ܒܫܪ ܐܘܫܥܢܐ، ܟܣܬܢܝ ܝܠܗ، ܬܘܚܡܢܢ ܩܕ ܥܒܕܚ ܠܗ ܐܝ ܙܡܪܬܐ video clip، ܫܩܠ ܠܗ ܚܕܟܡܐ ܥܕܢܐ ܘܕܩܪ ܠܗ ܚܕܟܡܐ ܙܘܙ̈ܐ ܕܐ، ܐܚܪܢܐ ܦܠܚ ܠܢ ܒܝܗ، ܫܩܠ ܠܗ ܚܕ ܬܠܬܐ ܐܪܒܥܐ ܝܘܡܢ̈ܐ ܫܘܠܐ ܦܠܛܬܐ، ܝܥܢܝ ܪܒܐ ܥܕܢܐ ܕܘܙܘܬܐ، ܘܪܒܐ ܡܢ ܦܘܠܚܢ̈ܐ ܘܪܒܐ ܡܢ ܗܝܪ̈ܢܐ ܕܗܘܝ ܩܡ ܗܝܪܝ ܗܘܘ ܠܝ، ܐܢܐ ܠܐ ܡܨܢ ܡܕܟܪܢ ܫܡܢ̈ܐ ܡܢ ܣܒܒ ܗܠܒܬ ܪܒܐ ܝܢܐ. ܐܝ ܝܗܘܐ ܐܝ ܙܡܪܬܐ ܕܦܝܫܬܐ ܝܠܗ ܟܬܝܒܬܐ ܒܝܕ ܚܒܪ̈ܢܐ ܟܬܒܐ. ܐܢܝ ܬܪܘܢܬܐ ܡܘܠܚܡܘܢܐ ܝܘܣܦ ܡܢܫܐ، ܝܥܢܝ ܗܘܙܐ ܘܚܒܪ̈ܢܐ ܝܗܘܐ ܕܝܘܣܦ ܡܢܫܐ. ܐܢ ܕܝܠܗ ܟܣܠܢ ܓܘ ܣܝܕܢܝ ܝܢܐ ܓܘ ܚܕ ܡܕܝܢܬܐ ܐܚܪܬܐ. ܘܒܘܬ video clip، ܡܘ ܥܣܩܘܝܬ̈ܐ ܚܙܬ ܐܝܡܢ ܕܚܕ ܙܡܪܐ ܥܒܕ video clip؟ ܝܥܢܝ ܐܡܪܚ ܩܐ ܗܕܝܐ ܓܘ ܕܐܢܝ ܥܣܩܘܝܬ̈ܐ ܐܝܟ ܚܕ ܙܡܪܐ ܓܘ ܕܐܘܐ تطور ܕܗܘܐ ܠܗ تكنولوجيا. ܝܥܢܝ ܐܝܡܢ ܕܐܬܐ ܙܡܪܐ ܥܒܕܐ video clip ܐܡܪܚ ܠܝܬ، ܝܥܢܝ ܐܡܪܚ ܐܝܟ ܐܡܪ ܠܫܢܐ ܥܪܒܝܐ ܠܝܬ شركة إنتاج ܕܥܡܠܐ ܗܘ ܙܡܪܐ. ܗܠܒܬ، ܐܚܪܢܐ ܐܚܢܢ ܡܓܕ ܝܥܢܝ ܒܬ ܗܘܝܐ ܒܘܫ ܙܘܕܢܬܐ ܩܐܠܢ ܐܢ ܗܘܐ ܗܘܐ ܚܕ شركة إنتاج ܐܝܟ ܕܥܒܕܝ ܪܒܐ ܡܢ ܬܘܚܡܐ ܐܚܪܢܐ ܝܥܢܝ ܕܝܢܐ ܥܪ̈ܒܝܐ ܐܝܟ ܕܡܕܟܪܚ. ܐܝܢܐ ܠܝܬܠܢ ܐܚܢܢ ܩܕ ܗܝ ܡܨܝܬܐ ܝܘܢ ܚܕܟܐ ܐܬܪܐ ܕܐܫܬܪ ܗܕܝܐ ܪܒܐ ܝܠܗ ܗܝܘܪܐ ܝܘܢ. ܐܝܢܐ ܥܕܢܐ ܠܐ ܝܠܗ ܗܘܝܬܐ ܩܕ ܐܬܚ ܗܘܐ ܠܐܟܐ ܘܥܒܕܚ ܗܘܐ video clip، ܚܕܟܐ ܥܕܢܐ ܟܪܝܬܐ ܝܗܘܐ. ܥܣܩܘܝܬ̈ܐ ܠܐ ܝܘܢ ܒܚܫܒܐ ܐܝܬ ܚܕ ܥܣܩܘܬܐ ܓܘܪܬܐ ܓܘܗ ܡܢ ܣܒܒ video clip ܗܕܝܐ ܝܠܗ ܟܠܗ ܒܚܒܫܐ ܝܥܢܝ ܩܐ video، ܗܘ مصور video ܝܠܗ ܗܘ ܕܥܒܕ ܠܗ ܟܠܗ ܫܘܠܐ. ܐܚܟܝ ܥܣܩܘܬܐ ܓܘܪܬܐ ܝܠܗ ܛܝܡܐ ܘܥܕܢܐ. ܐܝܐ ܝܠܗ ܐܚܟܝ، ܠܐ ܝܘܢ ܚܫܒܐ ܐܝܬ ܚܕ ܥܣܩܘܬܐ ܒܘܫ ܓܘܪܬܐ ܡܢ ܕܐܗܐ ܡܢܕܝ. ܘܠܐ ܚܙܢ ܩܕ ܚܕ ܥܣܩܐ ܓܘܪܐ ܝܘܢ. ܡܓܕ ܒܬ ܗܘܝܐ ܗܘܐ ܒܘܫ ܗܣܢܝܝ ܐܢ ܗܘܝܐ ܗܘܐ ܩܕ ܗܘܝܢ ܚܕ شركة ܝܘܢ. ܐܝܢܐ ܗܠܒܬ ܠܐ ܝܠܗ، ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܕܐܢܝ ܫܢ̈ܐ ܐܚܪ̈ܢܐ. ܒܚܝܠܐ ܕܐܠܗܐ. ܡܢ ܙܡܪ̈ܝܬܐ ܙܡܝܪܬ، ܐܡܪܚ ثنائي ܙܡܝܪܬ؟ ܗܠܒܬ ܐܝܬ ܠܝ ܬܪܝ ܙܡܪ̈ܝܬܐ ܙܡܝܪܢ، ܚܕ ܡܢܝܗܝ ܝܠܗ ܓܘ ܙܘܠܩܠܐ ܬܪܝ ܡܢ ܙܡܪܬܢ ܡܘܚܒܬܐ ܠܝܢܐ ܣܪܘ، ܘܐܝܬ ܠܝ ܚܕ ܡܢܝܗܝ ܐܝܢ ܕܝܗܘܐ ܡܢ ܙܡܪܬܢ ܡܘܚܒܬܐ ܓܘܠܝ ܝܘܣܦ. ܡܘ ܫܢܬܐ ܦܠܛ ܗܘܐ؟ ܓܘܠܝ ܝܘܣܦ ܝܗܘܐ ܓܘ ܙܘܠܩܠܐ ܕܩܕܡ ܕܐܘܐ، ܐܘ ܬܠܬܐ، ܘܬܪܝ ܝܗܘܐ، ܐܝ ܩܪܝܬܐ ܡܢ ܠܝܢܐ ܣܪܘ ܝܗܘܐ ܓܘ ܙܘܠܩܠܐ ܬܪܝ. ܐܝܬ ܠܝ ܗܕܝܐ ܚܕ ܐܚܪܬܐ ܒܐܬܝܐ ܝܠܗ ܓܘ ܕܐܘܐ ܙܘܠܩܠܐ ܕܚܕܬܐ ܒܥܒܕܢܗ، ܚܒܪ̈ܢܐ ܒܬ ܗܘܝ ܕܘܝܕ ܒܪܟܘ. ܗܠܒܬ ܗܠܐ ܠܐ ܝܘܢ ܦܪܝܫܐ ܙܡܪܬܐ، ܠܐ ܝܕܥܢ، ܒܚܝܠܐ ܕܐܠܗܐ ܒܥܒܕܢܗ، ܒܬܚܡܢܚ ܒܣ ܘܒܚܙܚ ܒܬ ܗܘܐ ܚܕ ܦܨܠܐ ܣܘܕܢܐ ܒܚܝܠܐ ܕܐܠܗܐ. ܚܙܚ. ܒܘܬ ܙܡܪ̈ܝܬܐ ܐܬܝ ܐܡܪܚ ܙܡܝܪܬ ܒܘܬ ܪܒܐ ܐܘܓܚ̈ܐ، ܒܘܬ ܪܒܐ ܫܡܢ̈ܐ ܙܡܪ̈ܐ، ܐܢ ܒܘܬ ܡܬܘܬܐ، ܒܘܬ ܚܘܒܐ، ܡܘ ܙܡܪܬܐ ܡܫܡܥܬ ܠܢ؟ ܐܢ ܚܕ موال ܐܢ ܡܨܝܬ. ܐܚܪܢܐ ܐܝܬ ܠܝ ܚܕ ܡܢ ܕܐܘܓܚ̈ܐ ܙܡܝܪܘܢ، ܗܠܒܬ ܠܝܬ ܒܝܗ موال، ܐܝܢܐ ܚܕ ܒܘܬ ܐܘܓܚܐ ܕܓܪܨܢܝܐ ܝܠܗ ܕܒܝܬܓܐ، ܦܝܫܬܐ ܝܠܗ ܟܬܝܒܬܐ ܒܝܕ ܟܬܒܐ ܡܫܡܗܐ ܡܢ ܣܘܝܕܢ، ܐܘܕܝܫܘ ܣܒܐ، ܐܘܕܝܫܘ ܣܘܠܩܐ، ܗܘ ܕܝܠܗ ܟܬܝܒܐ ܩܐܠܝ، ܙܘܠܩܠܐ ܬܠܬܐ ܩܡ ܥܒܕܢ ܗܘܐ ܠܗ. ܡܨܢ ܡܫܡܥܢ ܩܐܠܘܟܘܢ. Okay. ܫܒܥܐ ܐܚܘܢܘ̈ܬܐ ܘܚܕ ܚܬܐ، ܦܠܝܛ ܠܗܘܢ ܓܙܪܬܐ ܒܚܘܪܦܬܐ، ܩܛܠ ܠܗܘܢ ܒܚܠܩܬܐ ܠܡܬܐ، ܩܛܠ ܠܗܘܢ ܫܒܥܐ ܐܘܪ̈ܚܬܐ. ܫܒܥܐ ܐܚܘܢܘ̈ܬܐ ܘܚܕ ܚܬܐ، ܦܠܝܛ ܠܗܘܢ ܓܙܪܬܐ ܒܚܘܪܦܬܐ، ܩܛܠ ܠܗܘܢ ܐܚܕ ܐܬܐ ܠܡܬܐ، ܦܠ ܠܗܘܢ ܫܒܥܐ ܐܘܪ̈ܚܬܐ. ܐܢ ܐܪ̈ܝܐ ܘܐܢ ܓܒܪ̈ܐ، ܠܘܠܝ ܠܗܘܢ ܣܘܣ̈ܐ ܚܘܪ̈ܐ، ܢܠܐ ܩܕܡܐ ܠܒܬܪܐ، ܚܫ ܠܗܘܢ ܡܛܝ ܠܗܘܢ ܗܟܪ̈ܐ. ܫܒܥܐ ܐܚܘܢܘ̈ܬܐ ܘܚܕ ܚܬܐ، ܦܠܝܛ ܠܗܘܢ ܓܙܪܬܐ ܒܚܘܪܦܬܐ، ܩܛܠ ܠܗܘܢ ܐܚܕ ܐܬܐ ܠܡܬܐ، ܫܒܝܩ ܠܗܘܢ ܫܒܥܐ ܐܘܪ̈ܚܬܐ. ܒܣܡܐ ܓܢܘܟ. ܒܣܡܬܐ. ܒܘܬ ܡܘܕܝ ܬܢܝܬܐ ܕܐܝܐ ܙܡܪܬܐ؟ ܗܠܒܬ ܐܡܪܝ ܝܠܗ ܩܨܬ ܒܝܬܓܐ ܕܐܟܝ ܕܝܕܥܢ ܒܝܗ ܩܕ ܝܗܘܐ ܫܒܥܐ ܐܚܘܢܘ̈ܬܐ ܚܝܝ ܗܘܘ ܓܘ ܚܕ ܕܘܟܬܐ ܫܡܗ جزيرة ܝܗܘܐ ܓܘ ܬܘܪܟܝܐ. ܐܝܬ ܗܘܐ ܠܗܘܢ ܚܕ ܚܬܐ، ܝܥܢܝ ܐܘܦ ܐܝܢ ܦܝܫܬܐ ܝܠܗ ܫܘܠܐ ܕܩܫܕܪܬܐ ܡܢ ܒܪܘܢܐ ܕܐܓܐ ܒܬ ܚܬܝܗܝ، ܘܐܢܐ ܕܒܝܩܐ ܝܢܐ ܐܢ ܫܒܥܐ ܐܚܘܢܘ̈ܬܐ ܩܕ ܩܛܝܠܐ ܝܢܐ ܩܐ ܕܗܘ ܐܓܐ، ܘܨܠܝܐ ܝܢܐ ܥܪܝܩܐ ܝܢܐ، ܐܚܟܝ ܦܝܫܐ ܝܢܐ ܦܪܝܫܐ ܦܪܝܫܐ ܕܘܟܢ̈ܐ ܐܚܪ̈ܢܐ، ܝܥܢܝ ܟܠ ܚܕ ܚܝܫܐ ܝܠܗ ܠܚܕ ܕܘܟܬܐ، ܚܕ ܓܘ ܢܗܠܐ ܝܠܗ، ܚܕ ܓܘ ܡܪܓܐ ܝܠܗ، ܘܚܕ ܓܘ ܕܘܕܝܐ. ܚܕ ܡܢܝܗܝ ܕܐܟܝ ܕܝܕܥܚ، ܝܥܢܝ ܓܘ ܙܡܪܬܐ ܐܢܐ ܝܕܥܢ ܩܕ ܗܠ ܗܕܝܐ ܬܠܝܩܐ ܝܠܗ، ܠܐ ܝܢܐ ܒܝܕܥܝܐ ܐܝܟܐ ܝܠܗ. ܐܚܪܢܐ ܠܐ ܝܕܥܢ، ܗܕܟܐ ܫܡܝܥܐ ܩܨܬ ܩܕ ܡܢ ܕܗܘ ܟܬܒܐ ܕܝܠܗ ܟܬܝܒܐ ܩܐܠܝ. ܒܣܝܡܐ ܚܒܪ̈ܢܐ ܕܝܢ. ܒܣܡܬܐ. ܒܘܬ ܐܬܝ ܐܡܪܚ ܙܡܝܪܐ ܚܕܟܡܐ ܚܒܪ̈ܢܐ ܟܬܝܒܬ ܠܗ ܒܓܢܘܟ ܩܐ ܙܡܪܬܐ. ܡܘ ܚܒܪ̈ܢܐ ܝܢܐ ܐܢܝ؟ ܗܠܒܬ ܟܬܝܒܢ ܒܘܬ ܫܡܢ̈ܐ، ܝܥܢܝ ܕܐܢܫ̈ܐ ܕܝܢܐ ܫܩܝܠܐ ܚܕ ܫܘܦܐ، ܝܥܢܝ ܓܘ ܡܠܬܢ، ܐܝܬ ܠܝ ܚܕ ܡܢ ܙܡܪ̈ܝܬܐ ܐܢܐ ܟܬܝܒܘܢ ܒܘܬ ܚܕ ܡܢ ܐܠܗܐ ܡܢܚ ܠܗ ܕܫܐ ܩܬܠܐ، ܐܘܢ ܕܝܗܘܐ ܡܢ ܢܥܝܪܝܐ، ܝܥܢܝ ܢܥܝܪܝܐ ܘܓܪܓܝܐ ܝܕܥܢ ܗܘܐ ܠܗ، ܠܐ ܝܢ ܗܘܐ ܚܕ ܚܒܪܐ ܡܢܗ ܐܚܟܝ ܝܕܥܢ ܗܘܐ ܠܗ ܗܘܝܐ، ܥܒܝܕܢ ܚܕ ܙܡܪܬܐ ܒܘܬ ܕܝܗ، ܝܥܢܝ ܚܕܟܡܐ ܡܢܕܝܢ̈ܐ ܝܢ ܟܬܝܒܘܢ ܚܕ ܙܡܪܬܐ ܒܘܬ ܕܐܘܢ، ܘܙܡܝܪܘܢ ܘܐܢܐ ܡܘܠܚܡܐ ܗܘܙܐ ܕܝܗ. ܗܘܙܐ ܠܐ ܕܓܢܘܟ. ܗܪ ܐܢܐ ܥܒܝܕܐ ܕܝܗ ܓܢܝ. ܘܐܝܬ ܠܝ ܙܡܪ̈ܝܬܐ ܐܚܪ̈ܢܐ ܝܠܗ ܠܐ ܝܢ ܐܢܐ ܟܬܝܒܐ، ܚܕ ܡܢܗ ܝܠܗ ܒܛܛܐ ܚܘܐ، ܐܝܢ ܕܥܒܝܕܘܢ video clip ܗܕܝܐ ܒܐܬܝܐ ܝܠܗ. ܐܝܬ ܠܝ ܚܕ ܙܡܪܬܐ ܐܚܪܬܐ ܒܘܬ ܡܘܫܐ، ܡܘܫܐ ܗܝܣܢܝܐ، ܐܝܢ ܓܘ ܕܐܘ ܙܘܠܩܠܐ ܝܠܗ ܕܗܕܝܐ. ܘܐܝܬ ܠܝ ܚܕ ܡܢ ܙܡܪ̈ܝܬܐ ܐܚܪ̈ܢܐ، ܗܠܒܬ ܡܓܕ ܪܒܐ ܝܢܐ، ܪܒܐ ܡܢ ܫܡܢ̈ܐ ܕܟܝܪܐ ܝܢ، ܗܐ، ܚܕ ܐܚܪܢܐ ܟܬܝܒ ܠܗ ܐܬܝ، ܕܝܬ ܐܬܝ ܚܒܪ̈ܢܐ ܕܝܗ ܟܬܝܒ ܠܗ، ܐܢ ܐܬܝ ܡܘܬ ܠܗ ܐܘܙܐ. ܐܢܐ ܐܝܬ ܡܘܬܒܢ ܐܚܟܝ ܝܗܘܐ ܐܝܐ ܕܫܐ، ܒܘܬ ܫܡܢ̈ܐ ܕܐܝܐ، ܕܐܢܫ̈ܐ. ܐܢ ܐܚܪ̈ܢܐ ܗܢܐ ܡܬܘܬ̈ܐ ܥܒܝܕܢ ܐܢܐ، ܐܘܓܚ̈ܐ ܥܒܝܕܢ ܐܢܐ، ܐܝܬ ܠܝ ܚܕ ܡܢ ܙܡܪ̈ܝܬܐ ܗܕܝܐ، ܐܝܢ ܕܒܥܝܢ ܗܘܐ ܦܠܚܢ ܗܘܐ ܥܒܕܢ ܗܘܐ ܠܗ، ܐܝ ܝܠܗ ܚܘܒܐ، ܚܕ ܟܬܒܬܐ ܫܡܗ ܫܡܝܪܢ ܟܬܝܒܬܐ ܝܠܗ ܩܐܠܝ، ܒܥܝܢ ܗܘܐ ܥܒܕܢ ܗܘܐ ܠܗ ܗܢܐ ܐܚܪܢܐ ܗܕܝܐ ܒܥܒܕܢ ܒܚܝܠܐ ܕܐܠܗܐ. ܐܢܐ ܝܢܐ ܙܡܪ̈ܝܬܐ ܕܐܢܐ ܡܘܠܚܡܢ. ܪܒܐ ܡܢܗ ܝܢܐ ܡܬܘܬ̈ܐ، ܐܘܓܚ̈ܐ، ܡܠܬ̈ܐ، ܐܝܬ ܠܝ ܚܕ ܙܡܝܪܘܢ ܒܘܬ ܡܪ̈ܓܝܐ، ܫܗܠܐ ܠܐ ܝܘܢ ܥܒܝܕܗ، ܒܚܝܠܐ ܕܐܠܗܐ ܓܘ ܙܘܠܩܠܐ ܚܕܬܐ ܒܠܟܐ ܕܡܨܠܢܗ. ܐܝܢܐ ܙܡܝܪܘܢ ܓܘ ܡܫܬܘܝܬ̈ܐ، ܪܒܐ ܓܗ̈ܐ ܙܡܝܪܘܢ ܓܘ ܡܫܬܘܝܬ̈ܐ. ܐܝܢ ܐܘܦ ܐܝܐ ܙܡܪܬܐ ܕܠܐ ܒܥܝܐ ܘܠܐ ܒܥܝܐ ܙܡܝܪܘܢ ܓܘ ܡܫܬܘܝܬ̈ܐ، ܐܝܢܐ ܗܠܐ ܠܐ ܝܘܢ ܡܘܨܠܗ، ܐܝܢ ܟܬܒܬܐ ܫܡܝܪܘܢ ܝܗܘܐ. ܕܐܟܝ ܚܙܝܬ ܠܗ ܐܡܪܚ ܦܪܫܘܢܝܐ ܒܝܠ ܙܡܪܐ ܘܐܡܢܐ؟ ܐܡܪܚ ܐܝܟ ܙܡܪܐ، ܐܡܪܚ ܝܥܢܝ ܙܡܪܐ ܙܡܪ ܐܝܬ ܠܗ ܙܡܪ̈ܝܬܐ ܓܘ ܣܕܝܬ̈ܐ ܕܓܢܗ ܕܝܗ، ܐܢ ܐܡܢܐ ܦܪܝܫܐ ܐܢ ܙܡܪܐ ܐܢ ܟܬܒܐ ܐܢ. ܗܠܒܬ، ܒܚܫܒܢ ܝܠܗ ܚܕ ܫܡܐ ܒܫܩܠܐ ܝܠܗ، ܐܢ ܐܡܢܐ ܒܗܘܝܐ ܝܠܗ ܙܡܪ̈ܝܬܐ ܕܓܢܗ ܘܐܢܐ ܒܫܩܠܐ ܝܠܗ ܚܕ ܫܡܐ، ܝܥܢܝ ܕܐܟܝ ܕܐܡܪܚ ܓܘ تاريخ ܕܣܘܪܝܝܘܬܐ ܕܝܢ. ܙܡܪܐ ܐܘܦ ܙܐ ܒܫܩܠܐ ܝܠܗ ܫܡܐ، ܐܝܢܐ ܠܐ ܝܘܢ ܒܚܫܒܐ ܩܕ ܫܡܗ ܒܬ ܦܐܫ ܬܡܐ ܐܝܟ ܐܡܢܐ. ܐܢ ܠܐ ܗܘܝ ܠܗ ܙܡܪ̈ܝܬܐ ܕܓܢܗ. ܐܝܐ ܝܠܗ ܗܘ ܦܪܫܘܢܝܐ ܒܚܫܒܢ، ܐܝܐ ܕܐܟܝ ܬܚܡܢܬܝ ܐܘܐ ܝܠܗ ܗܘ ܦܪܫܘܢܝܐ ܕܚܫܒܢ ܒܘܬ ܕܐܢܐ. ܡܘܕܝ ܪܥܝܢܘܟ ܒܘܬ ܕܐܢܐ ܙܡܪ̈ܐ ܙܡܪܐ ܝܠܗ ܓܘ ܡܫܬܘܝܬ̈ܐ ܓܘ ܙܘܝܚ̈ܐ؟ ܗܠܒܬ، ܐܝܬ ܪܒܐ ܡܢ ܙܡܪ̈ܐ ܙܡܪܐ ܝܢܐ ܡܫܬܘܝܬ̈ܐ ܘܠܝܬ ܠܗܘܢ ܙܘܠܩܠܐ ܘܐܢܐ، ܐܝܢܐ ܗܪ ܒܬ ܐܡܪܢ ܟܐ ܒܘܩܠܐ، ܐܝܢܐ ܚܕ ܡܢܕܝ ܣܘܕܢܐ ܝܠܗ ܩܐ، ܠܐ ܝܠܗ ܐܢܐ، ܐܝܢܐ ܒܬ ܛܠܒܢ ܡܢܝܗܝ ܩܕ ܥܒܕܝ ܙܘܠܩܠܐ ܩܐ ܓܢܝܗܝ، ܗܠܒܬ ܡܓܕ ܒܘܫ ܨܦܝܝ ܝܠܗ، ܒܘܫ ܗܣܘܕܢܬܐ ܝܠܗ، ܘܐܠܗܐ ܢܛܪ ܠܗܘܢ ܒܚܝܠܐ ܕܐܠܗܐ ܗܡܫܐ ܗܘܝ ܙܡܪ̈ܐ ܘܐܢܐ. ܠܐ ܝܘܢ ܒܚܫܒܐ ܐܝܬ ܚܕ ܕܪܩܘܒܠܘܬܐ ܝܢ ܩܕ ܠܐ ܙܡܪܝ ܙܡܪ̈ܝܬܢ ܝܢ ܐܢܐ، ܝܠܗ ܐܘܦ ܙܐ ܚܕ ܡܢܕܝ ܣܘܕܢܐ ܝܠܗ ܩܐܠܢ ܩܕ ܙܡܪܝ ܙܡܪ̈ܝܬܢ ܕܐ. ܐܝܩܪܐ ܝܠܗ ܩܐ ܕܝܢ ܩܕ ܟܠ ܙܡܪܐ ܕܐܬܐ ܙܡܪ ܙܡܪ̈ܝܬܢ ܕܐ. ܡܘ ܒܬ ܗܘܐ ܚܕ ܡܢܕܝ ܣܘܕܢܐ ܝܠܗ ܕܘܙܘܬܐ. ܐܝܬ ܠܘܟ ܙܡܪ̈ܝܬܐ ܙܡܝܪ̈ܐ ܒܘܬ ܚܘܒܐ؟ ܐܢܬ ܕܟܬܝܒ ܠܗ ܐܢ ܡܢ ܙܡܪܐ ܕܫܩܝܠ ܠܗ؟ ܐܢ ܐܡܪܚ ܡܢ ܟܬܒܐ ܕܫܩܝܠ ܠܗ. ܗܐ، ܐܝܬ ܠܝ ܚܕ ܐܢܐ ܟܬܝܒܘܢ ܥܒܝܕܘܢ video clip. ܓܘ ܙܘܠܩܠܝ ܩܕܡܝܐ ܫܩܠܬܐ ܪܒܐ ܫܘܦܐ ܣܘܕܢܐ ܕܘܙܘܬܐ. ܐܢܐ ܟܬܝܒܐ ܐܢܐ ܥܒܝܕܐ ܗܘܙܐ ܕܝܗ، ܠܐ ܗܘܙܐ ܕܝܗ ܦܝܫܐ ܝܢܐ ܡܘܠܚܡܐ ܒܘܬ ܣܡܝܪ، ܣܡܝܪ ܝܘܠ ܐܚܘܢܝ. ܐܝܢ ܥܒܝܕܘܢ ܐܢܐ، ܗܐ. ܓܘ ܙܘܠܩܠܝ ܩܕܡܝܐ ܥܒܝܕܘܢ، ܕܘܙ ܒܫܩܠܬܐ ܫܘܦܐ. ܐܝܬ ܠܝ ܐܚܪܢܐ ܙܡܪ̈ܝܬܐ ܕܚܘܒܐ، ܐܝܬ ܠܝ ܚܕ ܗܕܝܐ ܙܡܪܬܐ ܚܕܬܐ ܝܠܗ ܕܚܘܒܐ، ܡܓܕ ܣܘܕܢܬܐ ܒܬ ܗܘܝܐ ܣܒܒ ܙܡܝܪܘܢ ܬܪܝ ܬܠܬܐ ܕܘܟܢ̈ܐ ܪܒܐ ܫܩܠ ܠܗ ܫܘܦܐ ܕܘܙܘܬܐ، ܝܥܢܝ حتى ܪܒܐ ܡܢ ܙܡܪ̈ܐ ܚܒܪ̈ܘܬܝ ܡܫܡܥܬ ܠܢ ܚܕܟܡܐ ܚܒܪ̈ܢܐ ܡܢ ܕܐܝܐ ܙܡܪܬܐ. ܐܘܟܝ. ܠܐ ܒܥܝܬ ܘܠܐ ܒܥܝܬ، ܐܗܐ ܠܒܝ ܡܢܫܬ ܠܗ. ܠܐ ܒܥܝܬ ܘܠܐ ܒܥܝܬ، ܐܗܐ ܚܘܒܝ ܫܒܩܬ ܠܗ. ܕܐܟܝ ܚܫܬܟ ܡܘܢܫܝ ܠܟ، ܐܘ ܚܘܒܝ ܫܪܕܢܐ. ܕܐܟܝ ܚܫܬܟ ܠܐ ܕܟܪܟ، ܐܘ ܚܘܒܝ ܣܘܕܢܐ. ܠܐ ܒܥܝܬ ܘܠܐ ܒܥܝܬ، ܐܗܐ ܠܒܝ ܡܢܫܬ ܠܗ. ܠܐ ܒܥܝܬ ܠܐ ܒܥܝܬ، ܐܗܐ ܚܘܒܝ ܫܒܩܬ ܠܗ. ܒܣܡܐ ܓܢܘܟ. ܐܢܐ ܝܠܗ ܚܒܪ̈ܢܐ ܕܝܘܟ؟ ܠܐ، ܗܠܒܬ ܐܢܐ ܚܒܪ̈ܢܐ ܝܠܗ ܕܚܕ ܟܬܒܬܐ ܫܡܗ ܫܡܝܪܢ، ܗܘܙܐ ܦܝܫܐ ܝܢܐ ܡܘܠܚܡܐ ܒܘܬ ܕܝܝ، ܐܢܐ ܡܘܠܚܡܐ ܗܘܙܐ. ܐܝܐ ܙܡܪܬܐ ܕܚܘܒܐ، ܓܘ ܙܘܠܩܠܐ ܚܕܬܐ ܒܡܨܠܢܗ ܒܚܝܠܐ ܕܐܠܗܐ. ܐܝܢܐ ܟܬܒ̈ܐ ܕܝܢ ܟܬܝܒܐ ܐܢܐ ܝܗܘܐ ܓܘ ܙܘܠܩܠܐ ܩܕܡܝܐ ܐܝܬ ܠܝ ܚܕ ܬܪܝ ܬܠܬܐ ܥܕܢ̈ܐ ܗܕܟܐ ܝܢܐ. ܘܙܡܪ̈ܐ ܐܬܝ، ܙܡܪ̈ܐ ܕܝܢ ܐܡܪܚ ܕܝܢ ܐܬܘܪ̈ܝܐ، ܒܘܬ ܕܐܢܝ ܐܬܝ ܒܘܫ مؤثرت ܒܝܗ ܕܝܗ، ܘܡܢܝ ܒܘܫ ܫܡܥܬ؟ ܗܠܒܬ، ܡܓܕ ܡܢ ܙܥܘܪܘܬܝ ܪܒܐ ܟܐܪ ܥܒܝܕܐ ܝܠܗ ܩܐܠܝ ܙܡܪܐ ܡܫܡܗܐ ܐܫܘܪ ܒܝܬ ܣܪܓܝܣ. ܐܝܢܐ ܠܐ ܦܠܛ ܠܝ ܠܕܗܘ ܬܘܚܡܐ ܐܢܐ ܣܒܒ ܚܕܟܐ ܕܐܟܝ ܕܚܫܒܢ style ܕܝܝ ܝܠܗ ܪܒܐ ܐܝܟ ܕܐܡܪܚ ܣܪܓܘܢ ܓܒܪܝܠ، ܗܠܒܬ ܡܢܨܘܪ، ܕܐܢܐ ܙܡܪ̈ܐ ܐܚܪ̈ܢܐ. ܐܝܢܐ ܡܓܕ ܫܡܥܢ ܗܘܐ ܪܒܐ ܐܫܘܪ ܣܪܓܝܣ، ܠܐ ܝܠܗ ܡܥܢܝܘܗ ܩܕ ܠܐ ܫܡܥܢ ܗܘܐ ܙܡܪ̈ܐ ܐܚܪ̈ܢܐ. ܗܠܒܬ ܟܠܗ ܙܡܪ̈ܐ ܐܝܩܪܐ ܝܢܐ ܩܐ ܕܝܝ، ܟܠܗ ܡܓܕ ܐܝܩܪܐ ܓܘܪܐ ܝܠܗ ܩܐܠܗ، ܩܐ ܕܝܝ ܩܕ ܐܢܐ ܫܡܥܢ ܙܡܪ̈ܝܬܐ ܘܙܡܪܢ ܙܡܪ̈ܝܬܐ ܕܐ. ܐܝܢܐ ܗܠܒܬ ܐܫܘܪ ܣܪܓܝܣ ܒܘܫ ܝܘܢ ܫܡܝܥܐ ܪܒܐ ܕܘܙܘܬܐ. ܡܘܕܝ ܪܥܝܢܘܟ ܒܘܬ ܙܡܪܐ، ܝܥܢܝ ܐܡܪܚ ܘܠܝܬܐ ܝܢ واجب ܙܡܪܐ ܟܡܐ ܕܝܠܗ ܦܝܫܐ ܫܡܥ ܠܙܡܪ̈ܐ ܐܚܪ̈ܢܐ، ܐܢ ܒܣ ܫܡܥ ܠܩܠܐ ܕܝܗ؟ ܠܐ، ܗܠܒܬ، ܐܝܟ ܬܚܡܢܬܝ ܝܠܗ، ܒܘܫ ܨܦܝܝ ܝܠܗ ܩܕ ܙܡܪܐ ܫܡܥ ܙܡܪ̈ܝܬܐ ܐܚܪ̈ܢܐ ܕܐ، ܫܡܥ ܙܡܪ̈ܝܬܐ ܕܙܡܪ̈ܐ ܐܚܪ̈ܢܐ، ܡܓܕ ܗܣܘܕܢܬܐ ܝܠܗ ܩܕ ܐܝܩܪܐ ܝܠܗ ܕܐ ܩܕ ܐܢ ܐܢܐ ܗܘܐ ܙܡܪܐ ܝܬܝܒܐ ܬܡܐ، ܙܡܪܢ ܙܡܪܬܐ، ܝܢ ܗܘ ܙܡܪܐ ܐܚܪܢܐ ܗܘܐ ܬܡܐ، ܙܡܪ ܙܡܪܬܝ. ܕܘܙ ܗܘܝܬܐ ܝܠܗ ܡܢܝ ܓܘ ܕܝܬܪܘܝܬ، ܓܘ ܚܕ ܡܢ ܡܫܬܘܝܬ̈ܐ، ܪܒܐ ܓܗ̈ܐ ܓܘ ܣܝܕܢܝ ܡܢ ܙܡܪ̈ܐ ܐܚܪ̈ܢܐ، ܚܒܪ̈ܘܬܝ ܐܝܟ ܓܘܪܓ ܡܢܨܘܪ، ܪܒܐ ܐܚܪ̈ܢܐ ܐܝܟ ܙܡܪ̈ܐ ܟܣܠܢ، ܪܒܐ ܗܘܝܬܐ ܝܠܗ ܩܕ ܙܡܪܝ ܙܡܪ̈ܝܬܢ. ܐܝܩܪܐ ܚܕ ܡܢܕܝ ܒܘܫ ܣܘܕܢܐ ܝܠܗ، ܐܢܐ ܚܫܒܢ ܚܕ ܡܢܕܝ ܣܘܕܢܐ ܝܠܗ، ܐܝܩܪܐ ܩܐ ܙܡܪܐ ܕܗܘ ܐܚܪܢܐ ܕܝܠܗ ܐܪܚܐ، ܚܕ ܐܪܚܐ ܬܡܐ، ܝܥܢܝ ܙܡܝܪܬ ܐܬܝ ܙܡܪ̈ܝܬܐ ܕܙܡܪ̈ܐ ܐܚܪ̈ܢܐ ܙܡܝܪܬ. ܐܢ ܐܡܪܚ ܐܢ ܕܝܠܗ ܐܬܝܐ ܓܘ ܙܘܝܚܐ ܐܢ ܛܠܝܒܐ ܝܠܗ ܡܢܘܟ ܚܕ ܙܡܪܬܐ، ܠܐ ܐܕܝܘܟ، ܗܕܟܐ ܐܚܪܢܐ ܙܡܪܐ ܙܡܪܬ ܠܗ؟ ܐܢܐ ܙܡܪܢ ܠܟܠ ܙܡܪ̈ܐ، ܝܥܢܝ ܠܝܬ ܠܝ ܚܕ تفاوت ܩܕ ܠܐ ܙܡܪܢ. ܗܘ ܛܠܒ ܙܡܪܬܐ، ܝܥܢܝ ܒܐܡܪ ܠܝ ܒܥܝܢ ܙܡܪܬܐ ܕܐܗܐ ܙܡܪܐ، ܝܢ ܕܐܗܐ ܙܡܪܐ ܒܙܡܪܢ ܠܗ، ܐܘܦ ܐܢ ܗܘܐ ܗܘ ܙܡܪܐ ܬܡܐ، ܡܓܕ ܐܘܦ ܡܕܟܪܢ ܠܗ ܩܕ ܐܝܩܪܐ ܝܠܗ ܩܐ ܕܝܝ ܩܕ ܙܡܪܢ ܠܗ ܗܝ ܙܡܪܬܐ. ܠܐ ܝܠܗ ܚܕ، ܠܐ ܚܫܒܢ ܠܗ ܚܕ ܐܢܐ، ܘܠܐ ܚܫܒܢ ܠܗ ܓܢܝ ܩܕ ܐܝܟ ܓܘܪܐ ܠܐ ܙܡܪܢ ܙܡܪ̈ܝܬܐ. ܐܝܢܐ ܗܠܒܬ ܒܘܫ ܣܘܕܢܬܐ ܝܠܗ ܐܢ ܗܘܝ ܠܝ ܙܡܪ̈ܝܬܐ، ܙܡܪܢ ܙܡܪ̈ܝܬܐ. ܐܝܢܐ ܗܠܒܬ ܐܢ ܛܠܒ ܠܗܘܢ ܙܡܪܬܐ ܙܡܪܢ ܠܗ، ܠܐ ܝܠܗ ܚܕ ܓܠܛܐ ܝܢ ܚܕ ܡܢܕܝ ܝܢ. ܒܘܬ ܐܬܝܬܘܟ ܩܐ ܐܬܪܐ ܐܟܐ، ܡܘ ܡܬܓܒܪܘܟ ܡܢ ܙܡܪ̈ܝܬܐ، ܡܢ ܐܟܐ ܐܡܪܚ ܡܢ ܬܦܩܬܐ ܡܢ ܙܡܪ̈ܐ ܕܐܟܐ؟ ܗܠܒܬ، ܬܦܩ ܠܝ ܒܘܬ ܙܡܪ̈ܐ ܠܐܟܐ، ܓܘܙܦ ܚܒܪܐ ܥܙܝܙܐ ܝܕܥܢ ܗܘܐ ܠܗ ܡܓܠܕܐ، ܬܦܩ ܠܝ ܒܡܚܝܢܐ ܕkeyboard ܪܐܝܕ، ܬܝܕܐ ܕܗܝ ܐܘܦ ܐܢ ܬܦܩ ܠܝ ܒܝܗ. ܡܓܕ ܚܕ ܡܢܕܝ ܣܘܕܢܐ ܝܗܘܐ ܩܕ ܬܦܩܢ ܒܝܗ. ܒܚܝܠܐ ܕܐܠܗܐ ܥܕܢܐ ܟܪܝܬܐ ܝܗܘܐ ܩܐ ܕܝܝ، ܗܠܒܬ، ܕܗܘܐ ܠܝ ܫܘܠܐ ܡܢܝܗܝ ܒܚܝܠܐ ܕܐܠܗܐ، ܘܐܘܦ ܙܐ ܕܒܚܙܚ ܠܗܘܢ ܙܡܪ̈ܐ ܟܣܠܢ ܒܚܝܠܐ ܕܐܠܗܐ، ܘܒܬ ܗܘܐ ܠܝ ܫܘܠܐ ܕܡܢ ܬܝܕܐ ܡܢ ܪܐܝܕ، ܘܐܝܬ ܗܘܐ ܚܕ ܙܡܪܐ ܐܚܪܢܐ ܕܬܦܩ ܠܝ ܒܝܗ ܐܝܡܢ، ܡܓܕ ܣܘܕܢܐ ܝܗܘܐ ܙܡܪܐ. ܐܢܝ ܝܗܘܘ ܙܡܪ̈ܐ ܣܒܒ ܥܕܢܐ ܟܪܝܬܐ ܝܠܗ، ܠܐ ܗܘܝ ܠܗ ܩܕ ܡܨܢ ܥܒܕܢ ܪܒܐ ܡܢܕܝܢ̈ܐ ܕܝܢ ܐܬܝܐ ܩܐ ܕܝܗ ܕܐ. ܒܘܬ ܫܩܠܬܐ ܕܚܒܪ̈ܢܐ، ܫܩܝܠܬܐ ܕܚܒܪ̈ܢܐ ܐܟܐ ܡܢ ܐܡܪܚ ܟܬܒ̈ܐ ܐܟܐ ܡܢ ܐܬܪܐ ܐܢ ܟܬܒ̈ܐ ܡܢ ܗܠܒܬ، ܡܢ ܕܐܟܐ ܗܠ ܗܕܝܐ ܠܐ ܝܘܢ ܫܩܝܠܐ، ܐܝܢܐ ܒܚܫܒܢ ܕܗܘܝ ܠܝ ܫܩܠܬܐ ܡܢ ܚܕ ܡܢ ܟܬܒ̈ܐ، ܗܘ ܕܝܠܗ ܚܠܘܝ ܓܝܘܪܓܝܣ ܪܒܝ ܦܠܛ ܓܘ ܐܬܘܪܝܬ ܥܫܬܪ، ܡܓܕ ܚܒܪ̈ܢܐ ܣܘܕܢ̈ܐ ܐܝܬ ܠܗ، ܒܚܝܠܐ ܕܐܠܗܐ ܡܕܟܪܢ ܚܕ ܡܢ ܙܡܪ̈ܝܬܐ ܒܘܬ ܕܝܗ، ܓܘ ܙܘܠܩܠܐ ܕܒܐܬܝܐ ܝܢܐ ܒܚܝܠܐ ܕܐܠܗܐ. ܠܐ ܝܠܗ ܗܘܝܬܐ ܥܕܢܐ ܗܕܝܐ ܡܢ ܣܒܒ ܟܠܗ ܦܝܫܬܝ ܠܐܟܐ ܝܗܘܐ ܩܐ 10 ܝܘܡܢ̈ܐ، ܓܪܓ ܕܥܪܢ، ܐܝܬ ܠܝ ܚܕܟܡܐ ܚܠܘܠܢ̈ܐ ܬܡܐ، ܓܪܓ ܬܘܢ ܬܡܐ ܝܥܢܝ ܩܐ ܫܪܝܬܐ ܕܚܡܫܐ. ܒܚܝܠܐ ܕܡܪܝܐ. ܒܚܝܠܐ ܕܐܠܗܐ. ܡܘܕܝ ܝܠܗ تقييم ܕܝܘܟ ܩܐ ܙܡܪ̈ܐ، ܐܡܪܚ ܐܢ ܙܡܪ̈ܐ ܕܐܟܐ ܓܘ ܐܬܪܐ ܕܝܢ ܐܢ ܙܡܪ̈ܐ ܓܘ ܒܕܪ، تقييم ܕܝܘܟ ܙܡܪܐ ܝܠܗ ܒܣ ܩܠܐ ܐܢ ܐܡܪܚ كشكل ܙܡܪܐ ܦܪܨܘܦܐ، ܗܕܝܐ ܓܘ ܕܐܘܐ ܕܐܟܝ ܐܚܢܝ ܚܝܐ ܓܘ ܕܐܘܐ عصر؟ ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܙܡܪܐ ܝܠܗ ܩܠܐ، ܐܝ ܕܐܟܝ ܕܟܠܗ ܝܕܥܚ ܠܗ ܝܠܗ ܩܠܐ. ܗܠܒܬ ܠܐ ܐܡܪܚ ܩܕ ܦܪܨܘܦܐܝܬ ܩܕ ܓܪܓ ܗܘܐ ܚܕܟܡܐ ܣܘܕܢܐ، ܡܢܕܝܢ̈ܐ ܦܨܠܐ ܣܘܕܢ̈ܐ ܗܘܐ، ܗܡܙܡܬܐ ܗܘܝܐ ܣܘܕܢܬܐ. ܗܠܒܬ ܐܘܦ ܐܝ ܥܒܕܐ ܚܕ ܟܐܪ ܓܘ ܡܠܬ ܕܝܢ ܢܘܢܐ. ܐܝܢܐ ܩܠܐ ܝܠܗ ܚܕ ܡܢܕܝ ܡܓܕ ܪܒܐ ܐܢܢܩܝܐ ܩܐ ܙܡܪܐ ܩܕ ܓܪܓ ܗܘܝ ܠܗ ܗܘ ܩܠܐ ܩܕ ܡܨܐ ܙܡܪ. ܘܐܝ ܐܚܪܬܐ ܕܐ ܐܢ ܗܘܐ ܚܕܟܡܐ ܓܘ ܚܩܠܐ ܕmusic ܕܐܟܝ ܕܐܡܪܚ، ܝܕܥ scaleات، مقامات، ܐܢܐ ܪܒܐ ܡܢܕܝܢ̈ܐ ܡܓܕ ܡܓܕ ܐܢܢܩܝܐ ܝܠܗ، ܝܥܢܝ ܡܓܕ ܣܢܝܩܐ ܝܢܐ، ܣܢܝܩܐ ܝܘܚ ܥܠܗ ܟܠܢ ܐܚܢܢ. ܐܢܐ ܡܢܕܝ ܪܒܐ ܡܢܕܝ ܣܘܕܢܐ ܝܠܗ ܩܐ ܙܡܪ̈ܐ ܕܝܢ. ܒܘܬ ܐܬܝܬܘܟ ܐܟܐ ܠܐܬܪܐ، ܬܦܩ ܠܘܟ ܐܡܪܚ ܬܦܩ ܠܘܟ ܒܪܒܐ ܙܡܪ̈ܐ ܐܟܐ ܓܘ ܐܬܪܐ، ܐܝܟ ܐܡܪܚ ܙܡܪܐ ܓܘܙܦܢ ܐܝܡܢ، ܠܝܬ ܠܘܟ ܚܕ ܬܓܒܪܬܐ، ܚܕ ܙܡܪܬܐ ܡܚܕܕܐ؟ ܠܐ ܝܘܚ ܚܙܝܐ ܗܠ ܕܝ ܐܚܢܝ ܙܡܪ̈ܐ، ܐܡܪܚ ܬܪܝ ܙܡܪ̈ܐ، ܬܪܝ ܙܡܪ̈ܐ ܐܘܪ̈ܙܐ ܙܡܪܝ ܡܚܕܕܐ، ܠܐ ܝܘܚ، ܠܝܬ ܚܕ ܬܓܒܪܬܐ ܚܕ ܡܢܕܝ. ܗܠܒܬ ܠܐ ܝܘܢ ܬܘܚܡܢܐ، ܠܐ ܝܠܗ ܗܘܝܬܐ ܬܚܡܢܬܐ ܩܕ ܡܢ ܓܘܙܦ، ܐܝܬ ܠܝ ܩܪܒ ܚܝܠܐ ܒܬܚܡܢܚ ܒܣ ܐܢܝ ܘܝܢ ܐܬܐ ܠܗ ܟܣܠܢ، ܝܥܢܝ ܐܢܐ ܐܬܐ ܠܝ ܠܐܟܐ ܚܕܐ ܓܗܐ ܐܚܪܬܐ. ܐܝܢܐ ܐܝܬܠܢ ܚܕܐ ܬܚܡܢܬܐ ܐܢܐ ܘܓܘܪܓ ܡܢܨܘܪ ܓܘ ܣܝܕܢܝ، ܘܥܡܢ ܒܬ ܗܘܝ ܬܠܬܐ ܙܡܪ̈ܐ ܐܚܪ̈ܢܐ، ܚܡܫܐ، ܙܡܪܬܐ ܒܬ ܗܘܝܐ ܙܡܪܬܐ ܕܓܘܪܓ ܡܢܨܘܪ، ܒܬ ܗܘܝ ܚܡܫܐ ܙܡܪ̈ܐ، ܒܙܡܪܚ ܠܗ ܘܒܚܝܠܐ ܕܐܠܗܐ ܒܥܒܕܚ ܠܗ ܕܐ video clip. ܥܡ ܬܢܝܬܐ ܗܘܝܐ ܗܘ ܙܡܪܬܐ؟ ܕܘܙܘܬܐ ܠܐ، ܝܠܗ ܚܕܐ ܓܗܐ ܝܩܘܪܐ ܒܬ ܗܘܝܐ، ܚܕܐ ܓܗܐ ܝܩܘܪܐ، ܝܥܢܝ ܕܐܟܝ ܕܝܗ ܡܘܕܟܪܐ ܩܐܠܝ ܚܕܐ ܓܗܐ ܝܩܘܪܐ ܒܬ ܗܘܝܐ. ܒܚܝܠܐ ܕܐܠܗܐ ܒܗܘܝܐ ܚܕ ܡܢܕܝ ܣܘܕܢܐ. ܚܕ ܡܪܝ ܒܚܙܚ ܠܗ. ܒܚܝܠܐ ܕܐܠܗܐ. ܒܘܬ ܐܚܪ CD ܕܝܘܟ، ܡܘܕܝ ܦܠܘܛܐ، ܡܘܕܝ ܙܡܪ̈ܝܬܐ ܐܝܬ ܓܘܗ ܕܝܗ؟ ܐܘ ܕܐܪܒܥܐ ܝܥܢܝ ܡܢ ܐܝ. ܐܘ CD ܐܚܪܝܐ ܦܠܛ، ܐܘ ܗܕܝܐ ܦܠܛ. ܐܘ ܕܝܗ ܐܝ ܫܢܬܐ ܦܠܛ. ܐܚܪܢܐ ܒܚܝܠܐ ܕܐܠܗܐ ܐܢ ܒܥܝܢ ܓܪܒܢ ܦܪܩܢܗ ܐܝܐ ܫܢܬܐ، ܣܒܒ ܐܝܬ ܠܝ ܪܒܐ ܫܘܠܢ̈ܐ ܬܡܐ، ܒܠܟܐ ܕܠܐ ܡܨܢ ܦܪܩܢܗ ܐܝ ܫܢܬܐ، ܒܚܝܠܐ ܕܐܠܗܐ ܒܓܪܒܢ ܦܪܩܢܗ ܐܝ ܫܢܬܐ. ܐܚܪܢܐ ܕܐܟܝ ܕܐܡܪ ܡܘܕܟܪ ܐܝܬ ܠܝ ܚܕ ܚܡܫܐ ܐܫܬܐ ܙܡܪ̈ܝܬܐ، ܗܙܪ ܝܢܐ ܚܕ ܐܪܒܥܐ ܡܢܝܗܝ، ܐܪܒܥܐ ܚܡܫܐ ܙܡܪܢ، ܙܡܝܪܐ ܝܘܢ ܓܘ ܚܠܘܠܢ̈ܐ ܪܒܐ، ܘܐܝܬ ܠܝ ܬܠܬܐ ܐܚܪ̈ܢܐ ܡܢ ܕܘܝܕ ܒܪܟܘ، ܐܘܦ ܐܢܝ ܚܕ ܡܢܝܗܝ ܝܠܗ ܒܘܬ ܐܘܓܓܐ ܕܐܫܬܢܝܐ ܕܐ، ܐܘܦ ܐܢܝ ܒܚܝܠܐ ܕܐܠܗܐ ܦܪܩܢܗ ܩܘܪܒܐ ܕܐܢܐ، ܘܒܬ ܗܘܝ ܠܝ ܚܕ ܬܪܝ ܐܚܪ̈ܢܐ ܡܢ ܐܡܝܪ ܝܘܢܢ ܒܚܝܠܐ ܕܐܠܗܐ. ܘܒܓܪܒܢ ܦܪܩܢܗ ܩܐ ܕܐܝܐ ܫܢܬܐ ܒܚܝܠܐ ܕܐܠܗܐ. ܐܢ ܡܨܝ ܠܝ ܦܪܩܢܗ ܒܬ ܗܘܐ ܒܘܫ ܣܘܕܢܬܐ. ܐܢ ܠܐ ܒܬ ܗܘܝܐ ܩܐ ܫܢܬܐ ܚܕܬܐ ܒܚܝܠܐ ܕܐܠܗܐ. ܡܘܕܟܪܘܟ ܐܢܬ ܝܘܬ ܙܡܝܪܐ ܪܒܐ ܙܡܪ̈ܝܬܐ ܒܘܬ ܚܘܒܐ، ܒܘܬ، ܐܡܪܚ، ܡܬܘܬ̈ܐ. ܐܝܬܠܘܟ ܙܡܪ̈ܝܬܐ ܐܘܡܬܢܝ̈ܐ ܙܡܝܪܐ ܝܘܬ؟ ܗܠܒܬ ܐܝܬ ܠܝ ܙܡܪܬܐ ܐܘܡܬܢܝܬܐ ܫܗܠܐ ܠܐ ܝܘܢ ܡܘܨܠܐ. ܐܝܢܝ ܝܠܗ ܒܩܨܬ ܣܡܝܠܐ، ܦܪܡܐ ܕܣܡܝܠܐ. ܙܡܝܪܢ ܓܘ ܪܫܝܐ ܕܐܬܘܪ̈ܝܐ ܬܪܝ ܓܗ̈ܐ ܒܚܫܒܢ. ܬܪܝ ܬܠܬܐ ܕܘܟܢ̈ܐ ܙܡܝܪܢ، ܡܓܕ ܡܘܚܒܘܢܐ، ܐܝܢܐ ܠܐ ܝܠܗ ܗܘܝܬܐ ܩܕ ܥܒܕܢܗ. ܘܚܒܪ̈ܢܐ؟ ܚܒܪ̈ܢܐ ܦܝܫܐ ܝܢܐ ܡܘܠܚܡܐ ܒܝܕ ܐܘܕܝܫܘ ܣܘܠܩܐ ܕܝܠܗ ܓܘ ܣܘܝܕܢ، ܗܪ ܕܐܟܝ ܕܡܘܕܟܪܝ ܕܝܗ ܥܒܝܕܐ ܝܬ ܫܒܥܐ ܐܚܘܢܘ̈ܬܐ. ܐܘܢ ܝܠܗ ܟܬܝܒܐ ܩܐ ܕܝܝ ܗܘܙܐ، ܐܝܢܐ ܐܝܟ ܐܡܪܚ ܗܘܙܐ ܕܝܢ ܐܢܐ ܥܬܝܩ̈ܐ، ܠܐ ܒܥܝܚ ܬܠܩܝ ܐܢ ܗܘܙܐ ܥܬܝܩ̈ܐ. ܐܡܪܚ ܦܘܠܟܠܘܪ ܝܠܗ. ܦܘܠܟܠܘܪ ܝܠܗ. ܕܐܟܝ ܕܡܘܕܟܪܚ ܦܘܠܟܠܘܪ ܝܠܗ. ܫܗܠܐ ܠܐ ܝܘܢ ܡܘܨܠܐ، ܒܚܝܠܐ ܕܐܠܗܐ ܓܘ ܕܐܘ ܙܘܠܩܠܐ ܕܒܐܬܝܐ ܝܠܗ، ܐܢ ܦܪܩ ܩܐ ܕܐܝܐ ܫܢܬܐ، ܒܬ ܗܘܝܐ ܓܘܗ ܕܝܗ ܒܚܝܠܐ ܕܐܠܗܐ. ܡܘܕܝ ܝܠܗ ܓܪܕ ܐܡܪܚ ܟܬܒܐ ܝܢ ܡܚܪܐ ܩܐ ܣܢܕܬܐ ܕܙܡܪܐ؟ ܝܥܢܝ ܡܢ ܚܒܪ̈ܢܐ ܕܝܗܒܠܗ ܩܐ ܙܡܪܐ، ܗܘ ܣܢܕ ܠܗ ܙܡܪܐ ܩܕ ܦܐܫ ܒܘܫ ܡܫܡܗܐ. ܗܠܒܬ ܬܚܡܢܬܐ ܝܠܗ ܦܪܝܫܬܐ، ܐܝܬ ܚܕܟܡܐ ܩܕ ܬܚܡܢܝ ܙܡܪܐ ܠܐ ܡܨܐ ܙܡܪ ܐܚܟܝ ܐܢ ܗܘܐ ܕܒܝܩܐ ܘܚܠܝܨܐ ܒܝܕ ܟܬܒ̈ܐ. ܐܝܬ ܚܕܟܡܐ ܬܚܡܢܝ ܩܕ ܠܐ، ܐܢܐ ܬܚܡܢܬܝ ܝܠܗ، ܬܪܘܢܬܐ ܝܠܗ ܚܕ ܡܢܕܝ ܣܘܕܢܐ، ܐܝܢܐ ܚܫܒܢ ܩܕ ܙܡܪܐ ܣܢܝܩܐ ܝܠܗ ܠܟܬܒ̈ܐ، ܐܝܢܐ ܐܘܦ ܙܐ ܟܬܒ̈ܐ ܣܢܝܩܐ ܝܢܐ ܠܙܡܪܐ. ܝܥܢܝ ܫܘܠܐ ܕܬܪܘܢܬܐ ܗܘܐ ܠܗ ܒܟܠܝܐ ܚܕ ܠܕܗܘ ܐܚܪܢܐ، ܚܕ ܣܢܝܩܐ ܝܠܗ ܠܕܗܘ ܐܚܪܢܐ. ܘܠܐ ܝܘܢ ܒܚܫܒܐ ܩܕ ܟܬܒ̈ܐ ܝܥܢܝ ܙܡܪ̈ܝܬܐ ܐܢ ܗܘܝ ܠܗܘܢ ܠܐ ܝܗܒܝ ܠܗܘܢ ܩܐ ܙܡܪ̈ܐ، ܝܢ ܙܡܪ̈ܐ ܠܐ ܫܩܠܝ ܠܗܘܢ ܡܢ ܟܬܒ̈ܐ، ܝܠܗ ܒܘܫ ܨܦܝܝ، ܠܐ ܗܘܝܐ ܕܡܟܬܐ ܬܡܐ ܦܪܣܐ ܓܘ ܡܠܬ ܝܢ ܓܘ ܟܠ ܐܢܫ̈ܐ، ܟܠ ܕܘܟܢ̈ܐ ܐܚܪ̈ܢܐ. ܠܐ ܝܠܗ ܗܘܝܬܐ ܒܪܫ ܐܬܝ ܐܬܝܬܐ ܚܕ ܚܒܪܐ ܐܢ ܐܡܪܚ ܚܕ ܟܬܒܐ ܟܬܝܒ ܠܗ ܚܕ ܙܡܪܬܐ ܐܠܘܟ، ܘܚܙܝܬ ܠܗ ܚܕ ܙܡܪܐ ܐܚܪܢܐ ܙܡܝܪ ܠܗ؟ ܠܐ ܝܠܗ ܗܘܝܬܐ ܚܕ ܡܢܕܝ؟ ܗܠܒܬ ܗܘܝܬܐ ܝܠܗ ܓܘ ܕܐܘܐ ܙܘܠܩܠܝ ܬܪܝ ܓܗ̈ܐ، ܬܪܝ ܡܢ ܙܡܪ̈ܝܬܝ، ܚܕ ܡܢܝܗܝ ܐܝܐ ܬܬܐ ܚܘܐ ܦܝܫܬܐ ܝܠܗ ܐܚܟܝ ܡܘܕܟܪܬܐ ܝܠܗ ܩܐ ܚܕ ܡܢ ܙܡܪ̈ܐ، ܠܐ ܒܥܝܢ ܡܕܟܪܢ ܫܡܗ، ܐܝܢܐ ܗܠܒܬ ܗܘ arranger ܕܝܗܘܐ ܥܒܝܕܐ ܩܐܠܝ ܐܘܐ ܙܘܠܩܠܐ ܝܗܘܐ ܢܒܝܠ ܚܡܘ ܓܘ ܣܝܕܢܝ. ܡܛܝܬܐ ܝܗܘܐ ܙܡܪܬܐ ܥܠܗ ܩܕ ܐܘܢ ܥܒܕ ܠܗ ܗܝ ܙܡܪܬܐ ܩܐ ܕܗܘ ܙܡܪܐ. ܐܝܬܐ ܐܘܢ ܕܝܪܐ ܝܠܗ ܥܠܝ ܐܡܝܪܐ ܝܠܗ ܝܥܢܝ ܩܕ ܡܛܝܬܐ ܗܘܐ ܐܠܘܟ ܩܡ ܕܗܘ. ܐܢܐ ܙܡܝܪܘܢ ܗܘܐ ܙܡܪܬܐ، ܦܪܝܩܘܢ ܗܘܐ ܙܡܪܬܐ، ܐܚܟܝ ܗܘ ܙܡܪܐ ܐܚܪܢܐ ܠܐ ܝܗܘܐ ܫܡܝܥܐ ܗܝ ܙܡܪܬܐ ܡܢܝ. ܡܛܝܬܐ ܝܠܗ ܩܐܠܗ، ܐܝܢܐ ܐܚܟܝ ܚܕܟܐ ܚܕ ܫܘܚܠܦܐ ܐܝܬ ܓܘ ܚܒܪ̈ܢܐ، ܗܘܙܐ ܗܪ ܐܢܝ ܗܘܐ، ܡܘܡܛܘ ܠܗ ܐܘܢ ܩܐ ܕܗܘ ܐܪܢܓܐ، ܗܪ ܗܘ ܐܪܢܓܐ ܕܝܠܗ ܥܒܝܕܐ ܫܘܠܐ ܩܐܠܝ. ܝܚܝܕܐ ܗܘ ܐܪܢܓܐ ܩܡ ܠܗ ܩܡ ܐܡܪܝ، ܐܡܝܪܗ ܥܒܕܝ ܩܕ ܐܝܐ ܙܡܪܬܐ ܗܘܐ ܠܗ ܡܛܝܬܐ ܟܣ ܚܕ ܐܚܪܢܐ، ܗܪ ܗܘ ܡܢܕܝ ܝܠܗ، ܗܪ ܗܘ ܫܘܠܐ ܝܠܗ. ܐܚܟܝ ܒܡܕܟܪܢܗ ܩܐ ܕܗܘ ܙܡܪܐ ܩܕ ܐܝܐ ܙܡܪܬܐ ܦܝܫܬܐ ܝܠܗ ܟܬܝܒܬܐ، ܦܝܫܬܐ ܝܠܗ ܙܡܝܪܬܐ ܒܝܕ ܚܕ ܙܡܪܐ ܐܚܪܢܐ، ܐܝܬܐ ܗܘܝ ܗܘܐ ܠܗ ܩܕ ܐܝ ܩܡ ܫܚܠܦܝ ܠܗ. ܘܚܕ ܡܢ ܙܡܪ̈ܝܬܝ ܐܚܪ̈ܢܐ ܕܐ، ܚܕ ܡܢ ܚܒܪ̈ܘܬܝ، ܐܘܢ ܙܡܪܐ ܟܣܠܢ ܝܠܗ ܓܘ ܣܝܕܢܝ، ܐܘ ܚܒܪܐ ܥܙܝܙܐ ܝܠܗ ܓܘܪܓ ܡܢܨܘܪ. ܚܕ ܡܢ ܙܡܪ̈ܝܬܝ ܕܓܘ ܕܐܘ ܙܘܠܩܠܐ ܕܠܐ ܝܘܢ ܫܝܕܢܐ، ܐܝܢ ܕܐ ܦܝܫܬܐ ܝܠܗ ܙܡܝܪܬܐ ܒܕܝܗ ܡܢ ܒܬܪ ܡܢܝ ܒܠܟܐ ܒܚܕ ܫܢܬܐ ܘܚܕܟܐ، ܠܐ، ܚܕ ܫܢܬܐ ܗܕܟܐ ܝܗܘܐ، ܩܡ ܙܡܪ ܗܘܐ ܠܗ ܐܝܢܐ ܒܚܕ ܡܢܕܝ ܐܚܪܢܐ، ܚܕ ܦܨܠܐ ܐܚܪܢܐ. ܗܪ ܐܢ ܚܒܪ̈ܢܐ ܝܢܐ ܚܕܟܐ ܗܘܙܐ ܗܘܝܢܐ ܫܘܚܠܦܐ. ܐܚܪܢܐ ܐܡܝܪ ܗܘܐ ܠܗ ܩܐܠܝ ܐܢܐ، ܐܡܝܪܝ ܡܘܕܝ ܝܠܗ ܣܒܒ ܕܗܘ ܡܢܕܝ، ܝܥܢܝ ܐܡܪܚ ܐܢ ܟܬܒܐ ܠܐ ܝܠܗ ܗܘܝܐ ܐܡܪܚ ܒܚܕ ܨܘܬܐ ܝܗܒܐ ܩܐ ܙܡܪܐ، ܡܘܕܝ ܣܒܒ؟ ܕܘܙܘܬܐ ܐܢܐ ܠܐ ܝܘܢ ܝܕܝܥܐ ܡܘܕܝ ܝܠܗ ܗܘ ܣܒܒ ܕܐܟܝ ܝܠܗ ܐܬܝܬܐ ܗܝ ܙܡܪܬܐ، ܝܥܢܝ ܩܐ ܕܗܘ ܙܡܪܐ ܒܕ ܗܘ ܦܨܠܐ ܐܚܪܢܐ، ܠܐ ܝܘܢ ܒܝܕܥܝܐ. ܐܚܟܝ ܐܘܢ ܐܝܓܗ ܕܩܡ ܫܡܥ ܠܗ ܡܢܝ ܗܘ ܙܡܪܐ، ܐܡܝܪܗ ܩܐܠܝ ܥܒܕܝ ܩܕ ܗܝ ܙܡܪܬܐ ܐܝܬ ܠܝ ܡܢܗ ܗܪ ܐܢ ܚܒܪ̈ܢܐ ܐܝܢܐ ܚܕ ܗܘܙܐ ܐܚܪܢܐ. ܐܢܐ ܕܥܪܝ ܗܘܡܙܡ ܠܝ ܡܢ ܕܗܘ ܟܬܒܐ، ܗܘ ܟܬܒܐ ܐܡܝܪܗ ܠܐ، ܐܢܐ ܠܐ ܝܘܢ ܡܘܡܛܐ ܩܐܠܗ ܗܝ ܙܡܪܬܐ ܐܢܐ، ܒܠܟܐ ܕܚܙܝ ܫܡܝܥܐ ܠܗ ܗܘܐ ܠܗ ܚܕܟܐ ܫܘܚܠܦܐ ܓܘܗ. ܐܚܪܢܐ ܠܐ ܝܕܥܢ، ܠܐ ܒܥܝܢ ܕܒܩܢ ܠܘܡܐ، ܟܠܗ ܚܒܪ̈ܘܬܝ ܝܢܐ، ܟܠܗ ܐܚܘܢܘ̈ܬܐ ܝܘܚ ܐܚܢܢ. ܝܥܢܝ ܠܝܬ ܚܕ تفاوت. ܐܚܟܝ ܠܐ ܝܘܢ ܥܒܕܐ ܣܩܝܕܐ ܕܐ، ܗܕܟܐ ܗܘܐ ܠܗ ܘܩܕ ܗܝ ܙܡܪܬܐ ܐܢܐ، ܐܝܢܐ ܗܕܝܐ ܠܐ ܝܠܗ ܠܐ ܡܨܠܘܝܐ ܘܠܐ ܐܢܐ، ܐܝܢܐ ܝܙܡܪ ܓܘ ܚܠܘܠܢ̈ܐ ܘܐܢܐ ܝܕܥܢ ܝܙܡܪ. ܒܘܬ ܫܚܠܦܬܐ ܓܘ ܚܒܪ̈ܢܐ ܕܐܡܪܚ ܟܬܒܐ، ܐܬܐ ܠܗ ܚܕ ܙܡܪܬܐ ܐܠܘܟ، ܟܬܒܐ ܩܡ ܝܗܒܠ ܠܗ ܐܠܘܟ، ܚܕ ܚܒܪܐ ܠܐ ܝܠܗ ܡܠܒܘܟ، ܡܨܬ ܡܫܚܠܦܬ ܠܗ ܐܢ ܐܡܪܬ ܩܐ ܟܬܒܐ؟ ܗܠܒܬ ܐܝ ܗܘܝܐ ܬܚܡܢܬܐ، ܝܥܢܝ ܐܢ ܗܘܐ ܠܗ ܩܕ ܬܚܡܢܬܝ ܒܘܫ ܣܕܢܬܐ، ܟܐ ܡܨܢ ܝܥܢܝ ܡܕܟܪܢ ܠܗ ܩܐ ܕܗܘ ܟܬܒܐ، ܝܥܢܝ ܒܬ ܐܡܪܢ ܗܕܟܐ ܡܢܕܝ، ܗܕܟܐ ܡܢܕܝ، ܗܕܟܐ ܡܢܕܝ، ܡܘܕܝ ܒܚܫܒܐ. ܐܢ ܒܚܫܒܐ ܝܠܗ ܩܕ ܠܐ ܝܠܗ ܫܚܠܘܦܐ ܗܝܟ ܡܢܕܝ ܓܘ ܕܗܝ ܩܨܬ ܝܢ ܓܘ ܕܗܝ ܬܚܡܢܬܐ ܕܐܝܬ ܠܗ ܐܘܢ، ܠܐ ܝܘܢ ܚܫܒܐ ܒܬ ܗܘܐ ܚܕ تفاوت ܐܢܐ، ܘܚܫܒܐ ܝܠܗ ܩܕ ܒܘܫ ܣܕܢܬܐ ܝܠܗ. ܕܐܟܝ ܕܐܡܪܚ ܗܡܫܐ، ܦܘܠܚܢܐ ܗܘܐ ܚܕܟܐ ܒܘܫ ܙܘܕܢܐ، ܡܓܕ ܟܐ ܗܘܐ ܚܕ ܡܢܕܝ ܣܘܕܢܐ، ܗܪ ܒܕܗܝ ܥܕܢܐ ܟܐ ܐܡܪܚ ܩܕ ܪܒܐ ܟܐ ܗܘܝ ܠܐ ܟܐ ܗܘܝ ܣܘܕܢܐ. ܐܚܪܢܐ ܐܢ ܗܘܐ ܠܗ ܬܚܡܢܬܐ ܒܘܫ ܣܘܕܢܬܐ ܝܠܗ، ܪܒܐ ܒܘܫ ܣܘܕܢܬܐ ܒܬ ܗܘܝܐ ܩܕ ܐܢܐ ܩܒܠܚ ܠܗ. ܠܐ ܝܠܗ ܗܘܝܬܐ ܡܢܝ ܩܕ ܐܢܐ ܒܩܪܢ ܚܕ ܡܢ ܟܬܒ̈ܐ ܫܚܠܦܢ ܚܕܟܐ ܡܢ ܚܒܪ̈ܢܐ، ܠܐ ܝܠܗ ܗܘܝܬܐ ܗܝܟ ܥܕܢܐ. ܐܚܟܝ ܓܘ ܚܕ ܡܢ ܙܡܪ̈ܝܬܐ ܥܒܕ ܗܘܐ ܠܝ ܐܢ ܕܝܗܘܐ ܟܬܒܐ ܝܗܘܐ ܫܡܫܐ ܣܡܝܪ ܟܣܠܢ، ܗܘܝ ܗܘܐ ܠܗ ܗܝܪܬܐ ܡܢܗ، ܐܢܐ ܫܘܚܠܦ ܗܘܐ ܠܝ ܓܘ ܚܒܪ̈ܢܐ، ܗܝܪܬܐ ܡܢܗ ܥܒܕܐ. ܐܝܢܐ ܩܨܬ ܠܐ ܫܘܚܠܦ ܗܘܐ ܠܗ، ܗܪ ܦܝܫ ܗܘܐ ܠܗ ܗܘ ܩܨܬ ܗܘ ܡܢܕܝ، ܐܚܟܝ ܚܕܟܐ ܚܒܪ̈ܢܐ ܩܛܝܥܐ ܝܘܚ ܗܘܐ ܡܢܗ. ܐܝܐ ܝܗܘܐ ܒܝܬܐ ܐܚܟܝ. ܒܘܬ تسجيل ܙܡܪܬܐ، ܐܝܡܢ ܕܐܣܬ ܐܬܝ ܓܘ استوديو، ܝܥܢܝ مسجل ܙܡܪܬܐ، ܐܡܪܚ ܐܝܟ ܚܕ ܙܡܪܐ، ܝܥܢܝ ܐܝܡܢ ܕܗܘܐ ܒܘܫ ܨܦܝܝ سجل ܩܐ ܙܡܪܬܐ، ܐܢ ܐܡܪܚ ܝܥܢܝ ܗܪ ܓܘ استوديو، ܐܢ ܡܨܠܝ آلات حية ܓܘ ܕܝܗ، ܠܐ ܝܘܬ ܓܘ ܙܡܪ̈ܝܬܐ ܚܠܝܬ ܡܨܠܐ آلات حية ܓܘ ܕܝܗ؟ ܐܚܪܢܐ ܡܘܦܠܚܢ، ܙܘܠܩܠܝ ܩܕܡܝܐ ܡܘܦܠܚܢ، ܐܝܬ ܗܘܐ ܪܒܐ ܡܢܗ ܝܗܘܐ guitarist ريني دانيال، ܐܝܬ ܗܘܐ ܠܝ كمان ܙܡܪܐ ܡܫܡܗ جورج ܗܘܡܐ ܝܗܘܐ، ܐܝܬ ܗܘܐ ܠܝ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܗܠܒܬ ܒܘܫ ܗܣܕܢܬܐ ܝܠܗ ܩܕ ܐܢ ܗܘܝ ܠܢ آلات حية ܕܐܟܝ ܕܐܡܪܚ. ܘܩܡܘ ܪܒܐ ܙܡܪ̈ܐ ܠܐ ܡܨܠܝ ܗܕܟܐ ܡܢܕܝ ܓܘ ܙܡܪ̈ܝܬܐ؟ ܕܘܙܘܬܐ ܚܬܐ ܓܝܗܢ، ܐܝ ܕܩܪܐ ܙܘܙ̈ܐ، ܕܩܪܐ ܝܢܐ، ܕܘܙ ܒܬ ܗܘܐ ܚܕ ܦܨܠܐ ܣܘܕܢܐ، ܚܕ ܫܟܠܐ ܪܒܐ ܣܘܕܢܐ ܝܠܗ. ܗܪ ܒܕܗܝ ܥܕܢܐ ܐܝ ܗܘܐ ܚܕ ܡܢܕܝ ܚܫܒܢ ܩܕ ܠܐ ܪܒܐ ܣܘܕܢܐ ܩܐ ܚܕܟܡܐ ܡܢ ܫܡܥܢ̈ܐ، ܣܒܒ ܠܐ ܟܠ ܫܡܥܢ̈ܢ ܝܢܐ ܝܕܥܝ music ܝܢ musicians ܩܕ ܙܡܪܬܐ ܝܕܥܢ ܐܢ ܥܒܪܗ ܪܒܐ آلات، ܐܢ ܥܒܪܗ ܪܒܐ ܡܢܕܝܢ̈ܐ، ܩܐ ܚܕܟܡܐ ܡܢ ܫܡܥܢ̈ܐ ܐܝܩܪܐ ܩܐ ܕܝܗܝ، ܒܠܟܐ ܒܬ ܗܘܝܐ ܚܕ ܡܢܕܝ ܕܐܡܪܚ ܕܐܡܪܝ ܠܗ ܗܘܣܐ ܝܢ ܕܐܡܪܝ ܠܗ ܐܢܐ ܡܓܕ ܝܥܢܝ ܚܕ ܡܢܕܝ ܠܐ ܝܢܐ ܦܪܡܘܝܐ. ܗܪ ܒܕܗܝ ܥܕܢܐ ܬܚܡܢܬܝ ܐܢܐ ܝܠܗ، ܐܢ ܡܬ ܡܦܠܚܚ ܡܢܕܝܢ̈ܐ آلات حية ܕܐܟܝ ܕܐܡܪܚ live، ܝܠܗ ܣܘܕܢܬܐ ܩܐ ܚܕܟܡܐ ܡܢ ܫܡܥܢ̈ܐ، ܘܝܠܗ ܗܪ ܒܕܗܝ ܥܕܢܐ ܒܠܟܐ ܩܐ ܚܕܟܡܐ ܡܢ ܫܡܥܢ̈ܐ ܠܐ ܗܘܝܐ ܣܘܕܢܬܐ، ܐܢܝ ܕܠܝܬ ܠܗܘܢ ܐܢܐ ܓܘ ܚܩܠܐ ܕmusic ܝܢ ܓܘ ܚܩܠܐ ܕܐܢܐ. ܐܝܐ ܝܗܘܐ ܬܚܡܢܬܝ ܓܘܗ ܘܕܐܢܐ ܡܢܕܝܢ̈ܐ. ܡܬܚܪܘܟ ܐܢܬ ܓܘ بداية ܬܦܩܬܐ ܕܝܢ، ܝܘܬ ܦܠܝܛܐ ܡܢ ܕܐܟܐ ܒܫܢܬܐ ܕ90، 91. 91 ܦܠܝܛ ܡܐܟܐ. ܗܕܝܐ ܕܘܪܟ ܕܐܟܝ ܡܚܙܬ ܠܗ ܐܬܪܐ، ܕܐܟܝ ܡܚܙܬ ܠܗ ܡܬܘܟ؟ ܒܠܐ، ܪܒܐ ܫܘܚܠܦܐ ܓܘܪܐ، ܕܘܙ ܦܝܫܬܐ ܝܠܗ ܒܘܫ ܪܒܐ ܣܘܕܢܬܐ، ܡܠܬ ܙܝܕܬܐ ܝܠܗ، ܒܬܘ̈ܬܐ ܒܢܝܐ ܝܠܗ، ܡܓܕ ܪܒܐ ܫܟܠܐ ܣܘܕܢܐ ܝܠܗ، ܪܒܐ ܣܩܠܐ ܣܘܕܢܐ ܝܗܘܐ. ܡܘܚܢܝܐ ܝܢܐ ܡܢ ܡܬܝ، ܐܚܪܢܐ ܐܢܐ 17 ܫܢ̈ܐ. ܒܘܫ ܙܘܕܐ ܡܢ 17 ܫܢ̈ܐ، ܓܗܐ ܐܚܪܝܬܐ ܕܩܡ ܚܙܢ ܗܘܐ ܠܗ ܝܗܘܐ 88. ܫܢܬܐ ܕ91 ܦܠܛ ܗܘܐ ܠܝ ܐܘܪܚܐ ܕܙܟܘ ܒܪܣܝܒܐ، ܠܐ ܚܫ ܗܘܐ ܠܝ ܡܢ ܐܘܪܚܐ ܕܡܬܝ. ܐܚܪܢܐ ܗܠܒܬ ܕܝܐ 21 ܫܢܬܐ ܕܠܐ ܝܢ ܗܘܐ ܚܙܝܐ، ܩܡ ܚܙܢ ܚܕ ܡܢܕܝ ܪܒܐ، ܪܒܐ ܝܥܢܝ، ܠܐ ܡܚܕܓܐ، ܝܥܢܝ ܡܓܕ ܚܕ ܡܢܕܝ ܣܘܕܢܐ، ܪܒܐ ܪܒܐ، ܝܥܢܝ ܕܘܙܘܬܐ ܚܕ ܡܢܕܝ ܫܟܠܢܐ ܝܗܘܐ ܩܬ ܐܢܐ. ܡܘܚܒ ܠܝ ܪܒܐ ܣܘܕܢܬܐ ܝܗܘܐ، ܡܠܬ ܙܝܕܬܐ ܝܠܗ، ܗܘܝ ܪܒܐ ܒܣܝܡܐ، ܡܠܬ ܪܒܐ ܠܐܟܐ ܕܝܢܐ ܗܝܘܪܐ، ܩܕ ܒܡܨܝܐ ܝܠܗ ܒܢܝܐ ܒܢܝܢܐ ܣܘܕܢܐ، ܫܟܠܐ ܣܘܕܢܐ. ܘܠܐ ܝܘܬ ܡܬܚܡܢܐ ܙܡܪܬ ܚܕ ܙܡܪܬܐ ܒܘܬ ܡܬܘܟ؟ ܐܚܪܢܐ ܡܘܕܟܪܘܢ ܓܘ ܚܕ ܡܢ ܙܡܪ̈ܝܬܝ، ܓܘ ܙܘܠܩܠܝ ܬܪܝ، ܠܐ ܝܘܢ ܡܘܕܟܪܐ ܫܡܗ، ܐܚܟܝ ܡܘܕܟܪܢ ܥܝܢܢ ܒܘܪܒܣܬܐ، ܠܐ ܝܘܢ ܡܘܕܟܪܐ ܩܕ ܟܢܝ ܒܠܒܐ، ܐܝܢܐ ܡܘܕܟܪܢ ܥܝܢܢ ܒܘܪܒܣܬܐ. ܐܝܬ ܠܝ ܗܕܝܐ ܚܕܟܐ ܬܚܡܢܬܐ ܩܕ ܡܕܟܪܢ، ܟܬܒܢ ܒܘܬ ܕܗܘ ܡܢܕܝ. ܐܚܪܢܐ ܒܚܝܠܐ ܕܐܠܗܐ ܒܬ ܗܘܐ ܒܘܬ ܡܬܝ ܚܕ ܙܡܪܬܐ. ܠܐ ܝܠܗ ܚܕ ܬܦܘܬ ܩܕ ܐܢܐ، ܐܝܢܐ ܐܚܟܝ ܐܢ ܗܘܐ ܠܗ ܚܕ ܡܢܕܝ ܣܘܕܢܐ ܒܬ ܥܒܕܢ ܒܚܝܠܐ ܕܐܠܗܐ. ܙܡܝܪܬܐ ܐܬܝ ܙܡܪ̈ܝܬܐ ܒܘܬ ܡܬܘ̈ܬܐ ܩܡ ܚܙܬ ܗܘܐ ܠܗ، ܗܕܝܐ ܐܬܐ ܠܘܟ ܩܡ ܚܙܬ ܠܗ. ܠܐ ܗܘܐ ܚܕ ܫܘܚܠܦܐ ܓܘ ܙܡܪ̈ܝܬܘܟ؟ ܗܕܝܐ ܓܪܓ ܗܕܝܐ، ܚܒܪ̈ܢܐ ܕܝܝ ܓܪܓ ܗܘܝ ܒܘܫ ܫܘܚܠܦܐ ܐܢܐ، ܡܢ ܣܒܒ ܗܕܝܐ ܘܝܢܐ ܪܒܐ ܦܝܫܐ ܝܠܗ ܩܕܡܐ، ܡܓܕ ܣܘܕܢܐ ܝܢܐ، ܫܟܠܐ ܪܒܐ ܣܘܕܢܐ ܝܢܐ. ܡܢܝܢܐ ܕܒܬܘ̈ܬܐ ܓܘ ܟܠ ܡܬܐ ܗܘܐ ܠܗ ܙܝܕܐ، ܡܠܬ ܗܘܐ ܠܗ ܙܝܕܬܐ، ܪܒܐ ܒܚܝܠܐ ܕܐܠܗܐ ܗܡܫܐ ܗܘܝ ܠܗ ܩܕܡܐ ܓܘ ܡܢܬܝܬܐ ܒܚܝܠܐ ܕܐܠܗܐ. ܡܫܡܥܬ ܠܝ ܚܕ ܙܡܪܬܐ ܒܘܬ ܡܬܘ̈ܬܐ؟ ܡܢ ܛܘܪܐ ܠܛܘܪܐ ܣܩܐ، ܐܪܙܐ ܠܝ ܒܐܝܕܝ ܕܒܩܐ، ܚܙܐ ܠܝ ܣܘܣܐ ܥܪܩܐ، ܒܪܒܐ ܕܝܗܘܐ ܒܬܦܩܐ، ܬܡܐ ܣܩܠܝ ܠܚܩܠܢ̈ܐ، ܒܪܚܛܐ ܚܕܪ̈ܘܢܐ، ܡܐܟ ܬܪܝ ܣܦܪ̈ܐ ܒܦܪܚܐ، ܓܘ ܕܐܢܝ ܓܘܪ̈ܐ ܒܩܟܢ̈ܐ، ܬܡܐ ܣܩܠܝ ܠܚܩܠܢ̈ܐ، ܒܚܛܪܐ ܚܕܪ̈ܘܢܐ، ܡܐܟ ܬܪܝ ܣܦܪ̈ܐ ܒܦܪܚܐ، ܓܘ ܕܐܢܝ ܓܘܪ̈ܐ ܒܩܟܢ̈ܐ. ܒܚܘܬܡܐ ܕܐܗܐ ܬܦܩܬܢ ܡܘ ܚܒܪܐ ܐܝܬ ܠܘܟ ܐܡܪܬ ܩܐ ܚܙܝܢ̈ܐ ܡܘܚܒ̈ܐ؟ ܗܠܒܬ، ܪܒܐ ܛܥܢܢܐ ܕܡܢܬܢ ܡܢ ܐܬܘܪܝܬ ܥܫܬܪ، ܗܘܝ ܪܒܐ ܒܣܝܡܐ ܪܒܐ ܩܐ ܕܐܝܐ ܬܦܩܬܐ، ܡܓܕ ܚܕ ܡܢܕܝ ܪܒܐ ܣܘܕܢܐ ܝܠܗ، ܚܕ ܫܟܠܐ ܪܒܐ ܣܘܕܢܐ ܝܠܗ، ܚܕ ܐܝܩܪܐ ܝܠܗ ܩܐ ܕܝܝ ܩܕ ܟܝܕܐ ܝܢܐ ܠܐܟܐ ܩܕ ܬܦܩܬܐ، ܘܒܚܝܠܐ ܕܐܠܗܐ ܚܙܝܢ̈ܐ ܡܘܚܒ̈ܐ ܕܗܘܝܬܘܢ ܗܡܫܐ ܚܕܝܐ ܡܢܝ ܡܢ ܙܡܪ̈ܝܬܝ، ܘܡܣܒܥܘܢ ܚܝܠܘܟܘܢ ܡܢ ܙܡܪ̈ܝܬܝ. ܗܘܝܬ ܒܣܝܡܬܐ ܪܒܐ ܚܬܐ ܓܝܢ. ܒܣܝܡܐ ܪܒܐ ܪܒܐ ܚܕܝܢ ܬܦܩ ܠܢ ܒܝܘܟ. ܒܣܝܡܬܐ ܥܙܝܙܬܐ ܐܘܦ ܐܢܐ ܕܐܟܝ ܕܝܠܝ. ܒܣܝܡܐ. ܗܠ ܐܟܐ ܚܙܝܢ̈ܐ ܡܘܚܒ̈ܐ ܡܛܐ ܠܝ ܚܘܬܡܐ ܕܐܗܐ ܬܦܩܬܐ ܥܡ ܙܡܪܐ ܡܘܚܒܐ ܐܘܕܝ ܝܘܐܝܠ. ܩܕܡ ܡܐ ܐܡܪܢ ܠܘܟܘܢ ܦܘܫܘܢ ܒܫܝܢܐ، ܐܡܪܢ ܠܘܟܘܢ ܦܘܫܘܢ ܥܡ ܕܐܗܐ ܙܡܪܬܐ ܚܕܬܐ ܕܙܡܪܐ ܡܘܚܒܐ ܐܘܕܝ ܝܘܐܝܠ.